Hace sí, allí. ဗာလီပြည်တယ်မှာကြည်လာလို့ရှိရင်ဒီဝါဆိုတဲ့စလုံးလေးဆုံးမယ်ပေါ့ဗာလီစလုံးမှာကြည်လာရင်ဝါဆုံးမယ်ဒါမှမဟုတ်မာဆုံးမယ်အဲ့တော့ဝါတို့မာတို့ဆုံးပြီးတော့ဘာသာပြန်ကြည်လိုက်တဲ့အခါမှာရှိသူရှိသူဆိုလို့ရှိရင်အုပ်စုပဲကုဏဝါရီကိုင်းအုပ်စုအဲ့တော့ကုဏဝါရီကိုင်းအုပ်စုမှာနောက်ကဆက်ပေးထားတာကဝန်တုရောမန်တုရောရှိတယ်လို့ထိပေးရတယ်။အနောက်ကခန်းဝင်ပေါ်ဆိုင်းမျက်နှာ60မှန်ကြည့်လိုက်။ကုဏဝါဆိုရှိရမူရင်းကကုဏ။နောက်ကဝါထည့်လိုက်တဲ့အခါကျတော့အဓိပ္ပာယ်ပူကျဲပြန့်သွားတယ်။အဲ့ဒါကိုပဲသူကဒီတတိတလို့ခေါ်တယ်။တတိတဂရမခေါ်တတိတဆိုရဲဆပ်တာတစ်ခုရှိတယ်တတိတအဲ့ဒါဗမာစလုံးလိုက်တော့သူအသက်တင်လိုက်တယ်တတိတ်တတိတ်ဆိုရင် modify လုပ်လိုက်တဲ့သဘောပဲမူရင်းစလုံးရဲ့အသေးပဲကိုကျယ်ပြန့်သွားအောင်လုပ်လိုက်တာမူရင်းစလုံးကဂုဏကိုယ်မဲ့အသေးပဲရတယ်။နောက်ကဝါဆလိုက်တဲ့ခါကျတော့ရှိသူလို့အသေးပဲရသွားတယ်။အဲဒါစကလုံးလုံးရဲ့အသေးပဲကိုပို့ပြီးတော့ခြေပြန့်သွားအောင်ပွိုင်းလိုက်တဲ့သဘောကတတ်တိတ်လို့ခေါ်တာ။အဲလိုမျိုးစလုံးတွေလည်းရှိတာပေါ့။ဒီတတ်တိတ်လည်းနောင်းမယ်။နောင်းမျိုးစားတွေရှိတာပေါ့။အဲထက်မှတစ်မျိုးကတတ်တိတ်လို့ခေါ်တယ်။အဲတချို့စလုံးတွေကျတော့ဟိုစကလုံးနှလုံးပေါင်းပြီးတော့အဓိပ္ပာယ်ထွက်သွားတာအဲ့ဒါကြတော့combination ပေါ့ဒါစကလုံးနှလုံးသုံးထားတာအဲ့ဒါကြတော့တမာတလို့ခေါ်တယ်တမာတဆိုတာကျင်းလိုက်တာပေါ့နော်အကျင်းဆုံးပြီးတော့သုံးတာအဲ့ဒါမှအပေါ်ကအသက်တင်လိုက်တဲ့ခါကျတော့ဗမာစလုံးမှာကျတော့တမတ်ဆိုတာဖြစ်သွားတယ်တမတ်မူရင်းစလုံးကတမာတပေါ့နော်သူကစကလုံးနှလုံးကိုပေါင်းပြီးတော့တုံးလိုက်တာပတ္တဆိုတာတပိတ်လို့နေပြန်ပတ္တကတပိတ်စီဝရသင်္ကန်းလို့နေပြန်စီဝရပတ္တကတပိတ်စီဝရကသင်္ကန်းကိုလို့အဓိပ္ပာယ်ရခြင်းအပေါ်ကဒီတဲ့နေပတ္တစီဝရံတပိတ်တင်ငန်းကိုအဲရှေ့ကပတ္တနာဝိဘတ်မပါဘူး original word ပြီးပဲတော့ပတ္တနောက်ကစီဝရမှာကျတော့ဝိဘတ်ပါ preposition တင်လိုက်တယ်ဆက်လိုက်တယ်တင်ငန်းကိုပတ္တစီဝရံတပိတ်တင်ငန်းကိုအဲပတ္တပေါ်မှာပတ္တနောက်မှာဝိဘတ်မဆက်တော့ဘဲနဲ့မြုပ်လိုက်တာစီဝရနောက်မှာပဲဆက်လိုက်တယ်တချို့ကလည်းကျတော့3လေးပုတ်မှနောက်ဆုံးပုတ်ကျမှဝိဘတ်ဆက်လိုက်တယ်အဲ့လိုမျိုးပုတ်တိုင်းပုတ်တိုင်းမှာဝိဘတ်မဆက်ဘဲနဲ့နောက်ဆုံးစလုံးမှာပဲဝိဘတ်ဆက်တဲ့စကလုံးလေးတွေရှိတယ်အဲ့ဒါကိုကျတော့တမာတလို့ခေါ်တယ်တမတ်ပေါ့နော်အချင်းချင်းပြီးတော့ရေးတဲ့သဘောတက်ရောက်တာပေါ့အဲမူရင်းစလုံးကိုမှအတိပဲပူရှည်ထွက်သွားအောင်လောက်တဲ့စလုံးတွေကိုကျွန်တော်တတ်တိတ်လို့ခေါ်တာ။ဂုဏကဂုံမယ်ဝါဆလိုက်တော့ရှိသူလို့ထည့်ပြရတယ်။ဟိမကစီနင်။ဝါဆလိုက်တော့ရှိသည်ပေါ့နော်။စနိုးရှိတဲ့တောင်ပေါ့။တတိဆိုတာတရားမှတ်တဲ့တတိပေါ့နော်။တတိစေတသိက်ပေါ့။မာဆိုတာကရှိသူလို့ထည့်ပြရတယ်။အာယုပဲနော်။အာယုကအသက်ပေါ့နော်။နောက်ကမာဆက်တာပေါ့။ပြီးတော့မှအာယတမဖြစ်သွားတာ။ဆရာတော်မာပဲမာကရှိသူအာယအာယုကနေမှအသက်အာယုကနေမှအာယတဖြစ်သွားတယ်အမာကရှိသူအသက်ရှိသူပေါ့အရှင်ဖလဝါဆိုရင်
อดีชีตุพละกะอดีเวดีดีกะลงละมากะชีตุสุดีกะอะยังมากะชีตุทุดีกะชิมวะเจมาชีตุระดีกะเปียวมวยเจมาชีตุกะลิซงซงเจมาชีตุรุสีตึนเดเจมาชีตุเหตุอะจังมาชีตุราหุมากะชีตุဒီဒါတွေကတော့တဝတဝန်တုပေါ့နော်တဝဆက်တာပေါ့နော်ဒါကြတော့ဝါဆက်တာပေါ့နော်သမင်းစားပြီးဒီဗုဒ္ဓဝါဝါရာဝတာဝပေါ့ဒါတော့နည်းနည်းခက်တဲ့စလုံးလေဘလဆိုတာကအားပေါ့ဝါရှိသူပဲဘဂဆိုတာကဘုံဝါရှိသူအိဋ္ဌိဆိုတာတကူဝါရှိသူဒနဆိုတာစီစဉ်ဥစ္စာဝါရှိသူတီလတိလာပဲ၅ပါးတိလာ၁၀ပါးတိလာဝါရှိသူတိလာထဲနဲ့လူကတိလဝါကတိရဲ့မုတိရဲ့မတိရဲ့ပညာလို့တွေပြန်ဒါလည်းစလုံးပညာလည်းပါဠိစလုံးပဲကတိလည်းပါကတိမုတိမတိပညာဒါရအတူတူပဲမာဆိုတာလေးကရှိသူလို့တွေပြန်တိရိကကျက်တယ်မာရှိသူကဏကအုပ်စုခိုင်းပါနော်မာရှိသူအဲ့လိုမျိုးနောက်ကဝါတို့မာတို့ကရှိသူလို့အဓိပ္ပာယ်ရတယ်။အဲ့တော့မူရင်းစလုံးကိုဝါမှာဆက်လိုက်တဲ့အခါကျတော့မူရင်းဒီတဘောကိုတတိတ်လို့ခေါ်တယ်။နောင်းတစ်မျိုးပေါ့။နောင်းမှာမှတတိတ်နောင်းရှိတယ်။တမတ်နောင်းရှိတယ်။တမတ်ဆိုတော့စကလုံးနေဆက်ထားတာ။ဒါကစကလုံးနှလုံးဆက်တာမဟုတ်ဘူး။အဲဟိုမူရင်းစလုံးမှာနောက်က suffix ကိုခေါ်တယ်အင်္ဂလိပ်စာမှာလည်းနောက်ကနေလာလာဆက်တာအဲ့ဒါမျိုးသူကဆက်ပြီးပစ္စည်းလို့ခေါ်တော့ဂရမအခေါ်ဆိုတော့ပစ္စည်းညီမရေးထားတယ်ဝန္တုမန္တုတဝန္တုတာဝန္တုဣမန္တုနော်ဝန္တုဆုံးဝန္တုဆက်လို့ရှိရင်ဝါဆုံးတာပေါ့မန္တုဆက်လို့ရှိရင်မာဆုံးတာတဝန္တုဆက်လို့ရှိရင်တဝါဆုံးမှာပေါ့အဲ့တော့ဒါရီအားလုံးကရှိတယ်လို့ထင်ပါရဲ့ဝန္တုမန္တုတဝန္တုတာဝန္တုဣမန္တုများသွားပြန်ဒီနှစ်ခုအတွေ့များအဲဂိုင်းပြေဆုံးကြည့်မယ်နော်ရီဗျူးလုပ်တဲ့အနေနဲ့ပြန်ဆိုတာလိုက်ဆိုကုဏဝါကုဏဝန္တောကုဏဝါကုဏဝန္တောကုဏဝန္တာကုဏဝန္တောကုဏဝန္တာကုဏဝန္တောဟောကုဏဝံကုဏဝကုဏဝဟောကုဏဝံကုဏဝကုဏဝဝန္တောကုဏဝန္တာကုဏဝန္တောဝန္တောကုဏဝန္တာကုဏဝန္တောကုဏဝံကုဏဝန္တံကုဏဝန္တေကုဏဝံကုဏဝန္တံကုဏဝန္တေကုဏဝတာကုဏဝန္တေနာကုဏဝန္တေဟိကုဏဝန္တေတိကုဏဝတာကုဒကုဏဝန္တေနာကုဏဝန္တေဟိကုဏဝန္တေဘိကုဏဝတ္တကုဏဝတ္တောကုဏဝန္တတ္တကုဏဝတ္တကုဏဝတ္တောကုဏဝန္တတ္တကုဏဝတ္တံကုဏဝန္တနံကုဏဝတ္တံကုဏဝန္တနံကုဏဝတ္တာကုဏဝန္တတမကုဏဝန္တမကုဏဝန္တာကုဏဝန္တေဟိကုဏဝန္တေဘိကုဏဝတ္တကုဏဝန္တတမကုဏဝန္တမကုဏဝန္တာကုဏဝန္တေဟိကုဏဝန္တေဘိကုဏဝတ္တကုဏဝတ္တောကုဏဝန္တတ္တကုဏဝတ္တံကုဏဝန္တာနံကုဏဝတ္တကုဏဝတ္တောကုဏဝန္တတ္တကုဏဝတ္တံကုဏဝန္တာနံကုဏဝတ္တိကုဏဝန္တတမေကုဏဝန္တမိကုဏဝန္တေကုဏဝန္တေတုကုဏဝတ္တိကုဏဝန္တတမေကုဏဝန္တမိကုဏဝန္တေကုဏဝန္တေတုလက်ခပြန်ဆိုရင်ကုဏဝါကုဏဝန္တောကုဏဝါကုဏဝန္တောကုဏဝန္တာကုဏဝန္တောဘောကုဏဝံကုဏဝါကုဏဝါဘွန်တောကုဏဝန္တာကုဏဝန္တောကုဏဝံကုဏဝန္တံကုဏဝန္တေကုဏဝတ္တာကုဏဝန္တေနကုဏဝန္တေဟိကုဏဝန္တေဘိကုဏဝတ္တကုဏဝတ္တောကုဏဝန္တတ္တကုဏဝတ္တံကုဏဝန္တာနံကုဏဝတ္တာကုဏဝန္တတမကုဏဝန္တမကုဏဝန္တာကုဏဝန္တေဟိကုဏဝန္တေဘိ
คุณาวัตตาคุณาวัตโตคุณาวันตัตตาคุณาวัตังคุณาวันดานังคุณาวัตติคุณาวันดาตเมคุณาวันดามีคุณาวันตีคุณาวันตีตุอะไรเป็นเนี่ยจะนั่งดีหรือบ้านอะไรเป็นนะคุณว่าคุณาวันดอกคงสิตุน้องก็ตีรถเทวีรบ้านอะไรเป็นคุณว่าก็คงสิตุวิบากติสระสตีวันอันนี้ก็จะรอคงสิตุโทษดีแล้วโตเทียบยังโตบาลุเซนยังไงพอคุณว่าคุณว่าคุณว่าสระโอขอราสระใช่ไหมโอเทียบยังนะโอคงสิตุวิมาจารอยังไงมาจารอโอกุศลเทเนคงสิตุปิรมาโตบยังเทโอคงสิตุโรคุณว่าคุณาวันดานจารอคงสิตุโกโรบานาเบียคุณาวันเดจารอคงสิตุโรโกโตเทไรละในบาลีกรามาคู่มาเขาก็ยังจำยี่เรกมาดับลุยเลยส่วนตามปกติเราชีวิตมันยังไงคุณาวันเดคุณาวันเดปัตตานีสนาวone sentence man สนากัตตปุกรณาซ้อนอย่างเนี่ยสนาลูโรดีเนี่ย subject สนากันลูปุริตาเนี่ยดูมั้ยเนี่ยย่อเสียอาเปียงเนาะสนาลูโรดีสนาลูโรดีสนากันลูเว้ยย่อเสียอาเปียงเนาะลูโรดีปัตตากันเนี่ยกริยาวะปัตตากะจี้เลยโดดไปได้นะตัตปาเสอันยาเว้ยสรอนติสระสนาลุโรธิปัตตานิจี้ก่อนกัมปุกะริมาออบเจกต์นะถ้ากัมปุกเว้ยกูริมานะคุณวันคุณวันตังคงสิตุโกคุณวะคงสิตุเว้ยตริเตนสไลดอคงสิตุโกคุณวันตะคงสิตุเรียนเสร็จแล้วคงสิตุโกนะคุณวันตาก็คงสิตุย้อนเสร็จตัวทุกอย่างนั้นตู้โกที่บอกคลีเวดีน่ามาเทระออบเจนี่มาเทระคงสิตุโรโกปัตตานิจิโกคุณวันเดปัตตานิสนาสนาลุโรดีทัศเจนคุณวันเดคงสิตุโรโกปัตตานิจิโกโกงสรรค์อันเดียวไม่ว่าประสานสิทธาเลยโกทิมบอจอจาราเลยโกตีลาสิทธาเลยโกงหมดโลกานี้อาเทนอตีลาสิทธาไม่ชิบุติอามจาตีลาสิทธาหรืออามจาเตียนเตียนมาลูเตียนยานิเตถานะติอามจาประสานสิทธาโลกาลุยาอาจาทิมบอจอจาโลกาลุยาอาจาအဲ့လိုမျိုးလောကကြီးမှာရှိတဲ့လူတွေအားလည်းပတ်စံရှိတဲ့လူအားကြတဲ့အထင်ကြီးတဲ့လေးစားတဲ့သင်ပေါ်ကြော်ကြတဲ့ပုဂ္ဂိုလ်အားကြတဲ့အထင်ကြီးတဲ့လေးစားတဲ့ဒီသဘောကိုပြောတာကုဏဝန္တိပတ္တန္တိဇနာဇနာတို့တို့ဒီကုဏဝန္တိကုန်ရှိတို့တို့ကိုပတ္တန္တိကြည့်ကြကုန်၏အဲ့ဒီမှာတုံးထားတဲ့ကုဏဝန္တိဆိုရင်ဒီနေရာစလုံးမယ်ကုဏဝန်ကုဏဝန္တံကုန်ရှိသူကိုคุณาวันเดคงสิตุโรโกคุณาวัตตาคุณาวันเดนะดีนามาชีเลสลงจานอ่อนเน่ลูกบาลาเปียเลยผมเชื่อคงสิตุเน่ดีมาญาเกสอคงสิตุโรเน่โตแท้ไปแล้วเปียนเลยคุณาวันเดคุณาวันเดบิสรุปที่จานอ่ออ้าลูกเปียนเลยคุณวัตตา
คุณวันโดคุณวันตาตังคงชีดูอ่าย่างกันจะเราตู้เทไรไหมคงชีดูรู้อ่าเป็นสมิจารณ์มาลูกบ้านเราเนี่ยคุณวันตาคุณวันตาตังมาคุณวันตามาคุณวันตาคงชีดูมาที่มันจะเราตู้เทไรไหมคงชีดูรู้มาสัตย์ที่สัตย์ไปใช้มุกยานะอีคุณวันตาคุณวันโดคุณวันตาตังคงชีดูอีအမြားကိမှကျွန်တော်တို့ထည့်လိုက်ရမယ်ဂုံရှိသူတို့ဤခုနဝတိဒါကျွန်တော်နေရာပြမယ်နိုင်ခုနဝတိခုနဝန္တသမေခုနဝန္တမိခုနဝန္တေဂုံရှိသူ၌ခုနဝန္တေသူဂုံရှိသူတို့၌အဲကျွန်တော်ပြန်ဆိုပြမယ်နားထောင်သာအဲခုနဝါခုနဝန္တောဂုံရှိသူတိคุณวันตาคุณวันโตคงสิดูโรดีพอคุณวันคุณวะคุณวะโอคงสิดูวันโตคุณวันตาคุณวันโตโอคงสิดูโตคุณวันคุณวันตาคงสิดูโกคุณวันเดคงสิดูโตโกคุณวันตาคุณวันเดนะคงสิดูเนี่ยคุณวันเดคุณวันเดบีคงสิดูโตเนี่ยคุณวัตตาคุณวัตโตคุณวันตตังคงสิตุอาคุณวัตตังคุณวันตานังคงสิตุโตอาคุณวัตตาคุณวันตตมะคุณวันตมะคุณวันตาคงสิตุมะคุณวันเตหิคุณวันเตปิคงสิตุโตมะคุณวัตตาคุณวัตโตคุณวันตตังคงสิตุอิคุณวัตตังคุณวันตานังคงสิตุโรอิคุณวัตติคุณวันตตมะคุณวันตมิคุณวันเตคงสิตุ၌คุณวันเตตุคงสิตุโร၌ข้าวสวยจังคุณวาคุณวันโตคงสิตุติคุณวาคุณวันโตคงสิตุติคุณวันตาคุณวันโตคงสิตุโรติพอคุณวันคุณวาคุณวาโอคงสิตุคุณโตคุณวันตาคุณวันโตโอคงสิตุโตคุณวันคุณวันตาคงสิตุโกคุณวันเตคงสิตุโตโกคุณวัตตาคุณวันเตนะคงสิตุเนคุณวันเตหิคุณวันเตบิคงสิตุโตเนคุณวัตตาคุณวัตโตคุณวันตัตตาคงสิตุอะคุณวัตันคุณวันตานังคงสิตุโตอะคุณวัตตาคุณวันตะตมะคุณวันตะมะคุณวันตาคงสิตุมะคุณวันเตหิคุณวันเตบิคงสิตุโตมะคุณวัตตาคุณวัตโตคุณวันตะตะคงสิตุอิคุณวัตันคุณวันตานังคงสิตุโตอิคุณวัตติคุณวันตตมะคุณวันตมิคุณวันเตคงสิตุ၌คุณวันเตตุคงสิตุโต၌ท่านมีนะ65ตัวยောက်တဲ့နေရာတော့นี่มาไต่เล่บ่เนาะผัดซ่ามาเอกันตมยันภควะอันตราสะราสะกหันอันตราสะนาลันตันอัตตานะเมฆปฏิปันโนโหติมหาตาเบิกขุตังเณตัตเตปินสัมมัตเตหิเบิกขุตเตหิมาตะไบซ้องเนี่ยไอ้แท้มาตะกวาสว่าคุณน่ะคุณวาริใจมั้ยตะกะกะบုံวาရှိတယ်ဒါคุณวาဆိုတဲ့နေရာမှာရှိတဲ့စလုံးဆိုတော့ဣวิบัติဆက်ထားတာ
သာ subject ကြီးဆိုဘဂဝါဘုံရှိသူသည်ဆိုတာသူလဲဆိုဖះပါနော်ဘဂဝါဖះသည်ဒါ subject အာဒါနမကပฏิပန်နောဒါသမတ်ပဲခုနပြောတဲ့ combination word အာဒါနကမူရင်းစလုံးပဲမကလည်းစလုံးတလုံးပဲသူ့နောက်မှာဝိပတ်မပါဘူးအတ္တနောက်မှာတိဆက်တာလို့အန်ဆက်တာလို့မပါဘူးအတ္တကဒါအဓိပ္ပာယ်ရလဲဆိုအတ္တကဘုတ္တခါတခါကြာရင်ဗမာစာမှာအဒွန့်ဆိုပြီးတော့ကြီးကြတယ်အဒွန့်အဲ့လိုမျိုးအဒွန့်လို့လည်းဘာသာပြန်တယ်အဒွန့်အဲဒီနေရာမှာရှည်တယ်လို့ပြောတာအတွန်းရှိတော့ခီးကိုသွားတယ်ဆိုတာဒီခီးရှိအဒါနာဆိုတာရှည်တယ်လို့ဒေဝရတယ်ဝေးတယ်လို့ဒေဝရတယ်မေကဆိုတာကလန်းပฏิပန္နဆိုတာငူရင်းစလုံးကပฏิပန္နနောက်ကသိဆက်ထားတယ်ဒီအနေမှာအောပြောင်းတော့ပုရိသောအတိုင်းပဲပฏิပန်တော့ဖြစ်နေတယ်။ဒါအဲစလုံးမှကြည်လိုက်ရင်အတ္တနောက်မှာဒီလိုမျိုးသိဆက်အောပြောင်းတာမျိုးမရှိဘူး။အတ္တသူအဘိဓာန်ရအတိုင်းပဲသူအတ္တမူရင်းစလုံးလေးအတိုင်းပဲနေတာ။မေကအလိုက်လေအဘိဓာန်ရစလုံးလေးအတိုင်းပဲဒီပฏิပန်နာကျတော့ဒီအဘိဓာန်ထဲမှာဆိုပฏิပန်နာလို့ပဲတွေ့မှာလေ။မူရင်းစလုံးပဲလေပြီးတော့မှသိဆက်လိုက်တယ်ဒီစတဲ့ခါမှာပုရိသောအတိုင်းပဲသူကအောပြောင်းနေဆိုတော့ဒီအောထဲမှာဒီနလာထဲတဲ့ခါကျတော့ပฏิပန်တော့ဖြစ်သွားတာအဲ့ဒါဒီမှာစကလုံးသုံးလုံးမှာမှနောက်ဆုံးတစ်လုံးမှာပဲဝိပတ်ဆက်တယ်အဲ့ဒါကိုသမတ်လို့ခေါ်တယ် combination word အတ္တနာမကပฏิပန်တော့အတွန်းရှိသောခီးကိုသွားတည်လို့ထည့်ပြရတယ်ဆာမာတော့ဖះဆိုတော့အတွန်းရှိတော့ခီးကိုကြွတော်မူသည်ဘုန်းကြီးဆိုတော့ကြွတယ်လို့ပြောတာလူဆိုရင်သွားတယ်ပေါ့နော်ပฏิပန္နကသွားတယ်လို့ထည့်ပြန်အဲဒါ subject နှစ်ခုပါတယ်လို့ပြောတာဒီဘဂဝါဖះသည်အတ္တနာမကပฏิပန္နတော့အတွန်းရှိတော့ခီးကိုသွားသည်ခီးဝေးသွားနေသည်လို့ပြောတာဟောဒီဖြစ်ပြီပေါ့နော်ဒါ verb ဒီ verb ဘီဗတ်မှာဆိုရင်သူက subject နှစ်ခုပါတယ်ဘဂဝါဖျားသည်အတ္တနာမကပฏิပန်သောအတွန်းရှိသောခရီးကိုသွားသည်ဟောတိဖြစ်ဆိုလိုတာကဖျားသည်ခရီးသွားနေသည်လို့ထည့်ပြန်ရတယ်ဘဂဝါဖျားသည်အတ္တနာမကပฏิပန်သောဟောတိဘဂဝါဖျားသည်အတ္တနာမကပฏิပန်သောဟောတိဖျားခရီးသွားသည်လို့ထည့်ပြန်ရတယ်ခရီးသွားနေသည်အဲဘယ်ကနေဘယ်ကိုသွားနေတာလဲပေါ့နော်ရာဇကံရာဇကဟဆိုတာခီးသွားတဲ့နေရာကိုပြောတာရာဇကဟဆိုတာရာဇဂျိုးပေါ့နော်အခုခေါ်တယ်အိန္ဒိယမှာရာဇဂျိုးပေါ့ရာဇကပါဠိစလုံးကရာဇကဟရာဇာကားရဲ့နောက်မှာအပေါ်မှာတိတိတင်လေးရှိတယ်။ဒါဘာနဲ့တူလဲဆိုပုရိသန်နဲ့ဆိုအန်ဆက်ထားတာ။အန်ဆက်ထားလို့ရှိရင်များသောအားဖြင့်ကိုလို့ဘာသာပြန်တာဟုတ်နော်။ပုရိသန်ယောက်ျားကိုပုရိသကယောက်ျားအဲတိတိတင်ကကိုကံဖို့ပေါ့နော်။ပုရိသန်ယောက်ျားကိုပတ္တိမြင်ဤပေါ့။ကြည်ဤပေါ့။အာဒီမှာရာဇာကံရာဇာကရာဇဂျူတိတိတင်ကကိုသို့တော့ဒီအန္တရာဆိုတဲ့စလုံးလေး ਨੇ ရေးတာဖြစ်တဲ့အတွက်အဲသူ့ကိုကိုလို့မပြန်တော့ဘဲねဣလို့ဘာသာပြန်တယ်ဒါကိုကာရကလို့ခေါ်တယ်ကာရကဆိုတဲ့ chapter မှာဒါမျိုးတင်တယ်အမှန်တကယ်ကတော့ပုရိသန်ယောက်ျားကိုဒီတိရစ်တင်လေးကိုကိုလို့ပြန်တာဒါပေမဲ့ဒီနေရာမှာကိုလို့မပြန်တော့ဘဲねဣလို့ပြန်လိုက်တယ်ရှင်းချက်ရှိတာပေါ့ grammar မှာရှင်းချက်ရှိတယ်
อังกฤษสันมาเลย preposition เนี่ยป้องดีมลาวดิสุดวัยลงได้ลายอะไรไม่ได้สิ่งพูดดีมาเลยแล้วเวลาจะการราชยมยุโกลมาเปลี่ยนเนี่ยราชยมยุอีนี่อะไรกันอีโรเปลี่ยนโรเปลี่ยนนี่อะไรกันมาโกโรเปลี่ยนนี่อะไรกันมาโกโรเปลี่ยนเนี่ยย้ายตัวที่อังวิบัติส่งโกโรเปลี่ยนดูแล้วดีเนี่ยมาช่วงเจนี่เนี่ยอังวิโกโรมาเปลี่ยนโรเปลี่ยนอีโรเปลี่ยนบางทีเราเลยสอนเชียตัวเนี่ยตัวเลยสลงเลยอย่างสิ่งอันตรายสระเรียอาจารย์รู้ที่เปลี่ยนอาจารย์ไหนล่ะก้องอันตรายเรียตัวนี้แบบนี้อาจารย์เล่มสี่ก็ราชกษัตริย์ราชจูมยุอีอันตรายสระอาจารย์ไหนล่ะก้องถ้าใครที่มาเลยนอกจากนี้ยังไงไหมราชกษัตริย์นี่อยากคู่ไปราชจูมยุนาลันดาสระเลยนี่อยากคู่ไปกูนาลันดาตักโดสันสิเลยนาลันดาไอ้ตรงไอ้ชัวไอ้ชัวจีลาตักคู่พี่มองนาลันดานาลันดาอีกว่าเนาะนาลันดามีอันตรายสักจานอะไรก่อนนาลันดาอีอาจารย์ไหนละก่อนเราเดี๋ยวอาจารย์ไหนอันตรายอาจารย์ไหนบ่ก็อังกฤษสามารถสนับ between สูบีระตัวเนี่ยโตมาดีมาแล้วตัวปารีสสามารถนั่นเราราชวงศ์มิวเนี่ยนาลันดาเอะอาจารย์อะไรแบบนั้นทำไมอาจารย์สไลย์นักการบ้านราชการราชวงศ์มิวอันตรายอาจารย์อะไรก่อนนาลันดาอยู่อันตรายอาจารย์อะไรก่อนขยี้ตัวเนี่ยขยี้ตัวไอ้จาร์เรมาตัวขยี้ตัวนี่เลยไอ้มิวจาร์เรมาไอ้มิวเนี่ยมิวไอ้จาร์เรมาขยี้สี่ตัวนี่นะเชื่อว่าเอาที่ไรมาส่วนอีกันตะเมียนถ้าหัวปาริพันธ์ของเราขนาดด้วยอีกันตะเมียนส่วนเชื่อคาราบาโรงาเอกันตะวาโตตมยาคา၌คွဲပြီးတော့ဗန္ဒပြန်လဲဆိုရင်เอกကတိตมยาကအခါပေါ့နော်ဒီမှာလဲတိရစ်တင်ဆုံးတာပဲများသွားဖြင့်ကိုလို့ပြန်တယ်ဒီနေရာမှာအချိန်ကာလပြတဲ့အတွက်ကြောင့်တိရစ်တင်ကို၌လို့ပြန်တယ်เอกันตมยาคาတပား၌အခါတော့ငါဟိုတိပြန်တယ်အဲ့ဒါအချိန်ပြတယ်ပေါ့နော်အချိန်ကိုတိတိကျကျမပြဘူးဟိုအလွယ်ပဲပြောလိုက်တာပေါ့အခါတပားတော့ငါမက်ဆွာဘုရားတည်တဲ့နာလန္ဒာမျိုးနဲ့ရာဇဂိုမျိုးရဲ့အကြမ်းမှာခยีသွားနေတယ်တယောက်ထဲလားတပါးထဲလားဆိုတော့မဟုတ်ဘူးတဲ့ဒီမှာမဟာတာဘေကုတံဂေနတတ်ဒိန်ပင်စံမတ်တေဟိဘေကုတတေဟိမဟာတာဘေကုတံဂေနတတ်ဒိန်ပင်စံမတ်တေဘေကုတတေဟိအာဒီမဟာတာမှာလဲတော့နာဆက်ထားတာဂုဏဝတ္တာဂုဏဝန္တေနဆိုရဟာမျိုးမှာနာဆက်ထားတာနာကနေမှတာကိုပြောင်းသွားတာနာကနေမှတာကိုပြောင်းသွားတာမဟာတာမဟန္တပေါ့နော်မဟန္တနေမှမဟာတာဖြစ်သွားတာနာကနေမှတာကိုပြောင်းသွားတာနော်ဘေကုတံဃေနမှာလဲဒါလဲတမတ်ပဲနော်ဘေကုကယဟန်တံဃာကအပေါင်းဘေကုတံဃေနယဟန်တံဃာပေါ့နာဆက်ထားရင်တော့နော်တတ်တိန်ဆိုတာကနှစ်အတူလို့ဒိဗေရတယ်နော်တတ်တိန်ဆိုတဲ့စလုံးလေးကသူပုံသေးစလုံးမဲ့သူနိပတ်လို့ခေါ်တယ်နှစ်အတူသူကဲသားတော့ဒိဗေရတယ်ยันตังกาเนี่ยอดุญัสวาพยาจั่วยันตังกาเนี่ยอดุญัสวาพยาจั่วยันตังกาတော့ဟုတ်ပြီအရေးပက်ကဘယ်လောက်လဲဆိုတော့ဒီမှာပင်စမတ်တေဟိဘေကုတတေဟိအဲဒီမှာလဲဟိဆက်ထားတယ်ဟိဆက်ထားတယ်အဲ့တော့တတိယမှာတော့နာဟိရှိတာနာဟိနာဝိပတ်เน
อ๋อเพียงบ่ฮีวีบังกันโตเนี่ยโตเพียงยังบลาวสิเลยสรุปสิฮะมาเป็นสากังมัตตากันอไตสิโลเทไปยังนอกกันฮีสะไล่ล่ะฮีสะไล่ได้คาจรปุริเตหิไอ้ใบเมชิยาอากะเอเปียงเนี่ยเป็นสัมมัตติหิแล้วก็เบิกขุกะยะหันဘိက္ခုကယဟန်တတကယာကနံကိုပြောတာဟန်ဒရက်ကိုပြောတာဘိက္ခုတတကယဟန်အရာယဟန်ယာကနံနောက်ကဟိဆလိုက်တဲ့အခါကျတော့ရှေးကအာကအေးပြောင်းတော့ဘိက္ခုတတိဟိဖြစ်သွားတယ်ပုရိသေဟိနဲ့တူတာပေါ့ယဟန်ကယာကနံဟုတ်ပြီယာကနံကဘယ်နှကြိမ်လဲဆိုလို့ရှိရင်ဒီဟာရှေးကပင်စနဲ့မြောင်း900ပေါ့ပင်စမတ်တိဘိက္ခုတရေဟိယဟန်900တို့နှင့်ယဟန်900တို့နှင့်အဲ့တော့ခြေရတွေနဲ့ပြန်တဲ့အခါကျတော့ပေါင်းပြန်တဲ့အခါကျတော့ပင်စမတ်တိဟိဘိက္ခုတရေဟိယဟန်900တို့နှင့်တတ်တိန်အတူအတ္တနာမေကပတိပန္နဟောတိခီးတွားနေတယ်ဆာသောတရားကိုပြန်မယ်ဆိုရင်ဧကံတပါးသောတမယာခာ၌ဘဂဝါမြတ်စွာဘုရားသည်ရာဇကံရာဇယုံမျိုး၏အန္တရာစအကျမ်းနဲ့၎င်းနလန္ဒာနလန္ဒာမျိုး၏အန္တရာစအကျမ်းနဲ့၎င်းမဟာတာများသောအခါခါလဲမြတ်တယ်လို့ပြန်လို့ရတယ်မြတ်သောဘိက္ခုတန်ခိဏယဟန်ပေါင်းနှင့်ပင်စမတ်တေဟိဘိက္ခုတရေယဟန်900တို့နှင့်တတ်တေအတူအတ္တနာမေကပရိပန်သောအတုံးရှိသောခီးကိုကြွတော်မူသည်ဟောသည့်ဖြစ်၏အဲမြတ်စွာဘုရားခီးကြွနေတယ်တဲ့နာလန္ဒာနဲ့ရာဇဂျိုကြားပေါ့တပါးလေးလားဆိုမဟုတ်ဘူးတဲ့နော်ပင်စမတ်တေဟိဘိက္ခုတေဟိယဟန်900နဲ့အတူသွားတယ်။ဒါကဘုရားခီးကြွနေတယ်လို့ပြောတာ။နောက်တော့ကတုတ်ပိယဆိုတာနာမည်။တုတ်ပိယဆိုတာနာမည်။တုတ်ပိယဒီစအောပြောင်းတဲ့ခါကျတော့တုတ်ပိယောပုရိတော်ယောက်ျားသည်ဆိုတဲ့အတိုင်းပဲတုတ်ပိယောတုတ်ပိယနောက်ကပီလေးရ also ဒီပဲပဲနော်လဲလို့ဒီပဲရတယ်ဖျားခီးကြွနေတယ်လို့တုတ်ပိယလဲခီးကြွနေတယ်တုတ်ပိယကယဟန်လားဆိုတော့မဟုတ်ဘူးပြိဘာသကောတုတ်ပိယပြိပ္ပာသကောဒါဝိဘတ်တူတယ်တုတ်ပိယတိစ္ဆဟောပြံပြိပ္ပာသကဆိုတာဟိုသူကလည်းဘာသာကြားပုဂ္ဂိုလ်တယောက်ပဲသူလည်းဘာသာရေးပုဂ္ဂိုလ်တယောက်ပြပိုက်လို့ဘာသာပြန်မယ်တုတ်ပိယတခြားဘာသာကြားပုဂ္ဂိုလ်တယောက်ပြိပ္ပာသကောနာမည်အပြင်တုတ်ပိယသူကပြိပ္ပာသကအမျိုးအစားပေါ့နော်ဘာသာဇာတယောက်ပေါ့တုတ်ပိယောဒီပြိပ္ပာသကောတုတ်ပိယောတုတ်ပိယမြေတော့ပြိပ္ပာသကောပြီးပြပိုက်တီလဲတုတ်ပိယပြပိုက်တီလဲဖျားတယောက်ပဲကြွနေတာမဟုတ်အဲ့ဖျားနဲ့ဖျားခီးအစဉ်အတိုင်းပဲနောက်တစ်ဖွဲ့နောက်တစ်ယောက်လည်းရှိတယ်ပေါ့နော်တစ်ဖွဲ့တော့နောက်တစ်ယောက်
သုတ်ပိယပြိပာသကောပိအတူတူပဲအတ္တနာမကပြိပန်တော်ဟောတိသုတ်ပိယပြိပာသကောက subject ပါနော်အတ္တနာမကပြိပန်တော်ဟောတိမှာလဲဒါ subject ဒါဟောတိက verb နှစ်ခုပေါင်းတော့ verb ပါအတ္တနာမကပြိပန်တော်ဟောတိခရီးကြွနေတယ်လို့ဒီပြန်ရတယ်ဘဂဝါဖရာသည်အတ္တနာမကပြိပန်သောဟောတိခီးကြွနေတယ်အဲ့တိုင်းပဲတုတ်ပိယောဤပြိပန်သကောအတ္တနာမကပြိပန်သောဟောတိတုတ်ပိယပြပိုက်ဘာသာရေးဆရာတယောက်လည်းခီးကြွနေတယ်ဒါမဲ့လမ်းကတူးနေခီးစဉ်တူးတယ်ပေါ့နော်အဲ့တော့ဘယ်နေရာမှာကြွနေတာလဲဆိုတော့အလေကောင်အတူတူပဲအန္တရာစရာဇကံအန္တရာစနာလန္ဒံရာဇယုံမျိုးနဲ့နာလန္ဒံမျိုးရဲ့အချားပါတုတ်ပိယပြိပာစကားပြိပာစကားကတယောက်တည်းကြွနေရလားဆိုတော့မဟုတ်ဘူးသူလည်းတတ်တယ်နဲ့သူကတဝိသမောတတ်တယ်အဲ့ဒီတတ်တယ်အတူဆိုရင်တယောက်ယောက်နဲ့အတူပေါ့အဲ့ဒီတယောက်ယောက်ရဲ့နောက်မှာသူကပုံဒီအဖြစ်သွားနာဆက်တယ်နော်နာဟိဆက်တာပေါ့တတိယဝိပတ်ဆက်ပေးရတယ်တခြားဝိပတ်မဆက်ဘူးတတိယဝိပတ်ဆက်တယ်ဘာသာပြန်နှင့်အတူလို့ပြန်တာတတိယဝိပတ်ကိုနှင့်လေဂုဏဝန္ဒေနဂုံရှိသူနှင့်တတိယကအတူလို့ထည့်ပြန်တယ်နာကနှင့်ပေါ့ဒါဒီမှာတတိယရှိတဲ့အတွက်ကြောင့်သူ့နောက်မှာရှိတဲ့စလုံးကိုနာဆက်တယ်ဒီမှာလည်းနာဆက်တယ်လေဓမ္မတတိယနာမှာလည်းနာဆက်နာဒီမှာအိနာပြောင်းမာနဝေနာမှာလည်းနာဆက်နာဒီမှာအိနာပြောင်းအဲဒီမှာနာကြည့်ပဲဆက်တယ်နာနာနာပါနော်အဲ့တော့အန်တီဝါတီဆိုတာကဒီအနီးနေတပည့်လို့ထည့်ပြရတယ်အနီးနေတပည့်တပည့်အမျိုးမျိုးရှိရယ်လေအာတပည့်တော့တပည့်ပဲဟိုအတူတူနေတာမဟုတ်အဝေးမှာနေတာပေါ့စာသင်စာရှိမှလားတင်တယ်ပြီးရင်ပြန်သွားတယ်အဲတချို့တပည့်ကျတော့ဆရာနာမှာအများရန်နေတယ်ဆရာဒီတောက်ရလို့ချင်းပေးမယ်ရေဆိုးချင်းရေပြင်ဆင်ပေးမယ်အဝတ်ချစရာချင်းစော်ပေးမယ်အဲလိုမျိုးနေတဲ့တပည့်တွေရှိရင်အဲ့တော့အန်တီဝါတီတပည့်လို့ပြောတာအန်တီဝါတီတပည့်နာမည်အဖြစ်ဘယ်သူလဲဆိုရင်ဗြမတ္တတဒါဗြမတ္တတဆိုတာနာမည်မာနဝဆိုတာကငယ်လေးတယ်လို့ပြောတာလူလင်လို့ဘာသာပြန်တယ်မာနဝဆိုတာလူလင်ဒီဆရာကြီးကလည်းခီးသွားနေတယ်တယောက်တည်းမဟုတ်ဘူးတတ်တယ်အတူတယ်အဲဘသူနဲ့အတူတူလဲဆိုတော့သူ့ရဲ့အနီးနေတစ်ဖက်နာမည်အားဖြင့်ဗြဟ္မတတ္တငယ်သေးတယ်မန္တဝအဲသူ့ကိုဘယ်လိုဘာသာပြန်လဲဆိုတော့အန်တေဝတိနာအနီးနေတပည့်ဖြစ်သောဗြဟ္မတတ္တေနဗြဟ္မတတ္တမြည်သောမန္တဝေနလူလင်နှင့်တတ်တယ်အတူအဲဝိဘတ်တွေတူးနေတယ်ဆိုရင်ဆက်ထားတဲ့ဝိဘတ်တွေတူးနေတယ်ဆိုရင်တို့ကနာရှင်းအမှ၃လုံးကတူးနေတယ်၄လုံးကတူးနေတယ်၂လုံးကတူးနေတယ်ဆိုရင်ညာတော့ပဲနှလုံးတူတယ်ဆိုရင်တစ်လုံးကိုတော့လို့ဘာသာပြန်တယ် HD အတန်နဲ့ပြန်ပြီးတော့မှနောက်တစ်လုံးကိုကြတော့နှင်းလို့သူ့ရဲ့မူရင်းတိုင်းပြန်တာနာဝိဘတ်ဆက်တာကသကလုံးနှလုံးမှာဝိဘတ်ဆက်တာတူးမယ်၃လုံးမှာဆက်တာတူးမယ်ဆိုရင်နှလုံးဆက်တာတူမယ်ဆိုရင်ပထမတစ်လုံးကိုတော့လို့ပြမယ်ဒုတိယတစ်လုံးကိုကျမယ်သူ့မူရင်းတိုင်းပါတာပြတယ်။သုံးလုံးဆက်တာတူနေတယ်ဆိုရင်ပထမနှလုံးကိုတော့လို့ပြမယ်နောက်ဆုံးကျမ်းမှာနှစ်လို့သူ့မူရင်းတိုင်းပြန်ဒီမှာဆိုလို့ရှိရင်အန်ဒေဝါတိနာအန်ဒေဝါတိဆိုအနည်းနဲ့တပည့်ဖြစ်တော့ပါနော်။နာကိုတော့လို့ပြန်တဲ့သဘောပါနော်။ဗြမတ္တတေနဗြမတ္တတမြည်တော့မန္နဝေနလူလင်နှင့်မနဝလူလင်နာကနေမှနှစ်လို့အထိပယ်ရတယ်။တတ်တယ်အတူခီးသွားတယ်တဲ့နော်တုတ်ပိယပြိပာသကောတုတ်ပိယတုတ်ပိယမြင်တော့ပြိပာသကောပြိပာပြပိုက်တီလဲပေါ့နော်တုတ်ပိယပြိပာသကောတုတ်ပိယပြပိုက်တီလဲအန္ရာဇာကံရာဇုံမျိုးအန္တရာစာကျမ်းနဲ့လည်းကောနာလန္ဒနာလန္ဒမျိုးအန္တရာစာကျမ်းနဲ့လည်းကောအန်ဒေဝတိနာအနီးနေတပည့်ဖြစ်တော့ဗြဟ္မတ္တေနဗြဟ္မတ္တတမြည်တော့မန္တဝေနလူလင်နဲ့တတ်တယ်ဟန်သူအ
ရဏမေကပရိပန်နောအတွန်းစီတော်ခီးကိုကျွမ်းကျွမ်းသွားသည်ကျွမ်းအတွန်းစီတော်ခီးကိုသွားသည်ဟောတိဖြစ်၏အာဘုရားလည်းအဲ့ဒီနေရာမှာခီးသွားနေတယ်အဲ့ဒီနေနေမှာဒီဒီဆရာကြီးကလည်းခီးသွားနေတယ်ဟုတ်ဘုရားကတော့ယဟန်900နဲ့အတူတူသွားတယ်အဲဒီဆရာကြီးကတော့ဆရာတစ်ပည့်နှစ်ယောက်သွားနေတာအဲဒီမှာလို့ထည့်ပေးရတယ်နော်အဲဒီနှစ်ယောက်မှာပေါ့နော်ဆရာတစ်ပည့်နှစ်ယောက်မှာသူဖះလဲခီးကြွားတယ်ယဟန်900နဲ့တူတူဆရာတပည့်နှစ်ယောက်လဲခီးကြွားတယ်သူတို့တလန်းနဲ့တခီးတည်းဖြစ်နေအဲ့ဒီဆရာတပည့်နှစ်ယောက်ဖဲကတယောက်နဲ့တယောက်အမြင်မတူဘူးဒါတယောက်တစ်မျိုးစီဖြစ်နေတာဆိုတော့အဲ့ဒါကိုသူကခွဲထုတ်လိုက်တဲ့ခါမှာတတရတတရမှာတာကထိုးလို့တည်းပဲရတယ်နော်တာဝန်ပူလီကထိုးလို့တည်းပဲရတယ်ဒါ that နဲ့တူတာနောက်ကတရာလေးဆက်ပြလိုက်တဲ့အခါကျတော့ခါတကလည်းနှဲ့လို့ပြန်တယ်ဒီညမှာတွင်လို့ဘာသာပြန်တယ်တတရနာထိုးနှစ်ယောက်တွင်ပေါ့နော်အဲကြောင့်မလို့သူကဒီနေတရားတန်းပြန်ပြီဆိုရင်တတရထိုးတွင်ထိုးနှစ်ယောက်တွင်ထိုးနှစ်ယောက်ဆိုတာဘယ်လိုနဲ့ဘယ်လိုလဲဆိုရင်ဖျားနဲ့ဆရာကြီးမဟုတ်ဘူးဆရာကြီးနဲ့တပည့်ထိုးဆရာတပည့်နှစ်ယောက်တို့တွင်ဆရာကြီးနဲ့တပည့်မှာတပည့်နှစ်ယောက်ရှိတယ်ဆရာကြီးကနာမည်အပြင်တုတ်ပိယလို့ထည့်ပြရဆရာကြီးကနာမည်ကတုတ်ပိယတပည့်ရဲ့နာမည်ကဗြဟ္မတတသူတန်ဆိုတဲ့စလုံးလေးကဘာသာပြန်စရာမလိုဟိုစကားအစင်ရှော့အောင်ဆိုလိုကောင်းအောင်ထည့်ထားတယ်ဆိုတဲ့သဘောပြောတာนี่นั่นแม้นิปัตต์ลงตัวပြောตุฑันก็บาตาไม่เปลี่ยนตัตตระโทတွင်โท2รอบတွင်2รอบมา1รอบก็เสียอีตุบิยอปริภาสกอตุบิยอตุบิยะตีตัวบลูอမျိုးซ้าแล้วสินปริภาสกอปรไบติแล้วจังตุบิยอปริภาสกอก็ subject ตุบิยอปริภาสกอก็ subject ตุบิยะมีดอปรไบติตุบิยะก็นั่นแม้ปรไบสรว่าตู้เยโรงงานตบบ่เนาะบาลายีပုဂ္ဂိုလ်သုဘိယပရိဘာသကောကဗတ်ပေါ်နော်ဘာတတိပြောဤဘာတကပြောပဲတိကဤပေါ်နော်သုဘိယဘာတတိသုဘိယတိပြောဤပေါ်နော်ပရိဘာသကောဘာတတိပရဘိုက်တိပြောဤဘာတတိကဒါဗတ်ပဲဘာတကပြောတိကဤပေါ်နော်ပြောဤဘာကိုပြောတာလဲဆိုရင်ကံပုတ်အဝဏ္ဏဝဏ္ဏဆိုတာလေးကဂုံလို့ထည့်ပေးရတယ်ဝဏ္ဏဘာတတိဆိုရင်ရှင်းမွှန်းထောပနာပြုတာကိုပြောတာပုံလိုက်တာကောင်းလိုက်တာအဲလိုကောင်းတာတွေကိုပြောတာဝဏ္ဏဘာတတိကောင်းတာကိုပြောတယ်ရှင်းကအဆလိုက်တဲ့အခါကျတော့ကြောင်းမြန်ဖြစ်သွားတယ်အဝဏ္ဏဘာတတိပေါ့အပြစ်ကိုပြောတယ်လို့ထည့်ပေးရတယ်အလွယ်ပြောမယ်ဆိုရင်အပြစ်ကိုပြောတာဝဏ္ဏဘာတတိကတော်တယ်ကောင်းတယ်ဆိုပြီးတော့ပြောတာအဝဏဘတ္တိယဟာဘာဖြစ်တယ်ညာဖြစ်တယ်အဲ့လိုပြောတာဒီကအဝဏဘာတ္တိပေါ့အဝဏအပြစ်ကိုနော်ဒါအလွဲပေါ့ကျေးဇူးမဲ့ကိုဒါလည်းအပြစ်ကိုပြောတာအဝဏအပြစ်ကိုဘာတ္တိပြောဤဘသူရဲ့အပြစ်ကိုပြောတာလဲဆိုတော့ဗုဒ္ဓတ္တဘဒီအပြစ်ကဘသူမှရှိတာလဲဆိုရင်ဗုဒ္ဓတ္တဖျားမှာဖျားဤအပြစ်ဗုဒ္ဓကဖျားတာကဤဖျားဤအပြစ်ကိုငါတို့ဖျားမှာတော့အပြစ်မရှိဘူးသူကမကြိုက်တော့ပြောတာပေါ့ဗုဒ္ဓတာအဝဏဘာတိဖြီးသွားတာအတူတူလမ်းမှာခဏခဏတွေ့နေမှာပဲအာတခီးတည်းဖြစ်နေတာတခီးတည်းဖြစ်နေတော့ခဏခဏပြောတော့နောက်ကခဏခဏတွေ့တော့ဆရာကြီးကဖျားအပေါ်မှာအမြင်မကြည့်ဘူးအမြင်မကြည့်တော့ဆရာကြီးကဖျားကိုအပြစ်ပြောတာအပြစ်ပြောတာလည်းအနေကပရိယာယိနာတဘာမကများသောအကြောင်းဖြင့်
တမျိုးနဲ့ပြောတာမဟုတ်ဘက်ကပတ်ပြောလိုက်ဒီဘက်ကပတ်ပြောလိုက်အပြစ်ပြောတာအနေကပရိယာယနာအနေကဧကဆိုတာအတိတ်ပေါ့နော်နာဧကအနေကဆိုတာအနေကဆိုတာအများကြီးကိုပြောတာဗမာစကားမှာအနေကံဆိုတာရှိတယ်ပုံသေးမဟုတ်ဘူးသူကဧကံဆိုရင်တော့ပုံသေးပေါ့အနေကံကျတော့ပုံသေးမဟုတ်ဘူးဟိုလိုလည်းဖြစ်နေတယ်ဒီလိုလည်းဖြစ်နေတယ်နော်ဒီညမှာပရိယာယဆိုတာအကြောင်းအနေကပရိယာယေနညာသောအကြောင်းဖြင့်တဘာမကညာသောအကြောင်းဖြင့်အကြောင်းမျိုးမျိုးဖြင့်ပေါ့နော်ညာသောအကြောင်းဖြင့်အဲပရိယာယေနမှာနာဆက်ရတာပေါ့နော်ပရိယာယနာဆက်နာနေမှာအိနာပြောင်းတယ်ပုရိသေနနဲ့တွေ့တယ်အဲတုပ္ပိယပရိဘာသကောတုပ္ပိယပရပိုက်တိအနေကပရိယာယေနတဘာမကညာသောအကြောင်းဖြင့်ဘုရတ္တမြတ်စွာဘုရား၏အဝဏအပြစ်ကိုဗာတတိပြော၏ဖះမကောင်းကြောင်းပြောတယ်အဲနောက်ကအတူတူပဲလေဓမ္မတအဝဏဘာတတိဓမ္မကျွန်တော်တရားလို့ဘာသာပြန်မှာပေါ့ဓမ္မတတရားဤအဝဏအပြစ်ကိုဘာတတိပြောဤတန်ကတကျွန်တော်လည်းအတူတူပဲတန်ကတတန်ကာဤအဝဏအပြစ်ကိုဘာတတိပြောဤnow အနှစ်ယောက်ရှိတဲ့နေရာမှာတယောက်ကဆရာကြီးပေါ့ဆရာကြီးကမကောင်းကြောင်းပြောတယ်တပည့်ကြတော့သူကဆရာကြီးနဲ့မတူကောင်းကြောင်းပြောတယ်ဒါကြောင့်သူအစလုံးရဲ့အစာကြောင်းရဲ့အစမှာပဏ္ဏဆိုလေးထည့်ထားတယ်ဆိုတော့ဒါပေမဲ့ဆိုတဲ့သဘောဆန်တာပေါ့နော်အဲဒီပဏ္ဏနဲ့ဒီကမာနဝနဲ့တွဲပြီးဘာသာပြန်တဲ့ခါကျတော့မာနဝပဏ္ဏလူလင်တိကပေါ့မာနဝပဏ္ဏလူလင်တိကနာမည်အဖြစ်ဒါလဲဆိုရင်ဗြမတတောဗြမတတောမာနဝဗြမတတောကနာမည်ဒါကြောင့်ဗြမတတသိစေအောင်ပြောင်းတော့ဗြမတတောမာနဝသိစေအောင်ပြောင်းတော့မာနဝဗြမတတောမှာလဲတိဆက်တာပဲမာနောမှာလည်းတိဆက်တာပဲနှစ်ခါတိဆက်တော့ရှေ့ရတိကိုတော့လို့ပြန်လိုက်တယ်ဗြမတ်တတော်ဗြမတ်တတမြည်တော့အတွက်နာမည်ကိုမာနောပဏ္ဏလူလင်တိကနှစ်ခါဒီဗြမတ်တတကနော်အန်တေဝတိတဲ့အနီးနေတပြီလို့ထည့်ပြရတယ်အပေါ်မှာပါပြီးသားဒီမှာလည်းတိဆက်ထားတာလေအန်တေဝါဒီအနီးနေတပြည့်ဖြစ်တော့ဗြမတတော့ဗြမတမီတော့မာနဝလူလင်တီဘယ်ပြန်အနီးနေတပြည့်တော့မှန်နေဘသူရဲ့တပြည့်လဲလို့မေးကြရှိတာအာပိုင်ဆိုင်မှုကိုပြရတယ်တုပ္ပိယတပရိဘာသကတပေါ့နော်တုပ္ပိယတော့ပရိဘာသကတော့မူရင်းစလုံးအဲ့ဒီမှာမှတုပ္ပိယဆိုတာကနာမည်ပရိဘာသကဆိုတာကယဟန်လိုပါမျိုးပေါ့နော်ယတိအဲ့လိုမျိုးရဲ့အဲစကလုံးမဲ့သူကပြိပာစကအမျိုးဘာသာအေးအမျိုးအစားတစ်ခုတောပိယတတောပိယမီတော့ပြိပာစကတပြပိုက်ဤအန်တေဝါဒီအနည်းနဲ့တပြည့်ဖြစ်တော့ဗြမတတော့ဗြမတမီတော့မာနဝပဏ္ဏလူသင်တီကကျောင်းမြန်ကတော့အနေကပြိယာယေနတဘာမကများသောအကြောင်းဖြင့်ဒါကတော့ဘာသာပြန်တယ်တူပဲဘုရတ္တဖရာဤဝဏ္ဏနော်ဒီမှာအမပါတော့ဆရာကတော့အဝဏ္ဏပြောတယ်တပည့်ကဝဏ္ဏပြောတယ်အယူဆမတူဆရာနဲ့တပည့်အနီးနေပြီဆိုတာကအလွန်ပတန်နိကတာပဲသူစီမှာစာတယ်မယ်သူ့ကိုဝေယဝစ္စပြုပေးမယ်ဆရာတပည့်တော်တော်ရင်းနေတယ်ဆရာလုပ်တဲ့ပုံကလည်းတော်တော်ဩဇာရှိနေတာလေသို့တော့အယူဆကြတော့မတူဆရာကဖះကိုကြည်ညိုတယ်ဆရာကဖះကိုမကြည်ညိုအပြစ်ပြောတယ်တပည့်ကြတော့ဖះကိုကြည်ညိုတယ်ဒါဒီဒီတုပ္ပိယပရိဘာဇကနဲ့ဇမတသူ့တပည့်မှအဲ့လိုဖြစ်တာမဟုတ်ဖះဘက်မှလည်းရှိတယ်ဖះကညာရဲ့တပည့်လေအဲ့လိုပဲအန်တေဝါဒီတပည့်ပဲဖခင်ရဲ့အန်တေဝါဒီတပည့်ရှင်အာနန္ဒာလို့တပည့်ပေါ့ရှင်အာနန္ဒာ
နောက်နာကြမှာပုံသေးဖြစ်သွားတာရှင်အနန္ဒာရဲ့ရှေ့မှာရှိတယ်ဘုန်းကြီးတွေခဏမြတ်စွာဘုရားရှင်အန်တီဝါဒီလောက်လိုက်အနည်းနည်းတပည့်လောက်လိုက်ပါပစ္စာတမနာလို့ခေါ်တာအာဘုကျိုးငယ်ပြုတ်ပေးတဲ့တပည့်တင်ကောင်းကိုကင်ပေးတဲ့တပည့်ယဟန်ရှင်အနန္ဒာရဲ့ရှေ့မှာမမြဲဘူးလာလိုက်ပြန်သွားလိုက်ထွက်သွားလိုက်အဲ့လိုမျိုးဖြစ်တယ်အဲ့ထက်မှာတပါးရှိတယ်သူနက္ခတ္တထင်တယ်အဲတရေသူတို့ခွေးလိုနွားလိုကျင်းတဲ့ဒီအဲဘာသာကြားပုဂ္ဂိုလ်တွေစီမှာရောက်သွားတဲ့ခါမှာဒီဘုရားနောက်ကဘုရားရဲ့တပည့်အရင်းနဲ့တပည့်သင်္ကန်းကင်ပေးတဲ့ပုဂ္ဂိုလ်ဘုရားလူရာတွေလုတ်ပေးတဲ့ယဟန်ကဘုရားဝတ်ထင်မကြီးခွေးလိုနွားလိုကျင်းတဲ့ဒီတခြားဘာသာရေးပုဂ္ဂိုလ်တွေဝတ်ထင်ကြီးတယ်ဘုရားနဲ့ဘုရားရဲ့တပည့်မှာလဲတခြားဘာသာရေးဆရာတယောက်နဲ့တွေ့တဲ့အခါမှာအမြင်ကမတူဘူး။ဘုရားကြတော့တခြားဘာသာရေးဆရာကမှားနေတယ်လို့မြင်။ဘုရားရဲ့တပည့်ကြတော့မှန်နေတယ်လို့မြင်။ဘုရားလမ်းစဉ်ကလွဲတာဟုတ်။သမင်းဝအောင်စားလို့ရတယ်၊လူလိုစားရတယ်။လွဲတယ်လို့ပြောလို့ရတာပေါ့။ဒီခွေးလိုနွားလိုကျင်တာလွဲတဲ့ကိစ္စမဟုတ်ဘူး။ခွေးလိုလေးဘက်ထောင်နေရမယ်။သမင်းစားရင်လည်းခွေးလိုစားရမယ်။ကျင်ကြီးကျင်ငယ်ဆွံ့ရလဲခွေးလိုဆွံ့ရမယ်ဆိုတော့လွယ်တဲ့ကိစ္စမဟုတ်အတော်ခက်တဲ့ကိစ္စလူကစဉ်းစားတာခက်တာမှကောင်းတယ်လို့ထင်တာခက်တာမှကောင်းတယ်လို့ထင်တော့ဖခင်ရဲ့တပည့်ကအဲဒီခွေးလိုနွားလိုကျင်တဲ့ဘာသာရေးကိုအထင်ကြီးတယ်သူကကောင်းချောင်းပြောတယ်ဖခင်ကတော့ဒါမှားတယ်လို့ပြောတာအဲဒီမှာလဲသူကဆရာနဲ့တပည့်ကအလွန်တန်နီးတတ်တဲ့ဆရာနဲ့တပည့်ကအမြင်မတူအဲဒီမှာလဲအမြင်မတူဆရာလို့တဲ့ပုဂ္ဂိုလ်ကဘုရားတရားတန်ခါကိုမကြည်ညိုတော့အပြစ်ပြောတယ်တပည့်လို့တဲ့ပုဂ္ဂိုလ်ဘုရားတရားတန်ခါကိုအပြစ်မပြောဘူးဆိုရင်ရှင်းမွန်းတယ်အနေကပရိယာယေနဘုရတ္တဝန္တံပါတိဝန္တံကျတော့ကျေးဇူးကိုဂုံကိုပေါ့အဝန္တံကျတော့အပြစ်ကိုဝန္တံဂုံကိုပါတိပြောဆိုပြီးဓမ္မတတရားကြီးဝန္တံဂုံကိုပါတိပြောဆိုပြီးတန်ကတတန်ခါကြီးဝန္တံဂုံကိုပါတိပြောဆိုပြီးအဲ့ကိရိယာတွေ verb တွေကတော့ဒါ present verb တွေကြီးပါတယ်ဘာတတိယောဤဟောတိဖြစ်ဤဒီမှာပါတဲ့ verb ကအဲ့အဲ့နှစ်ခုပဲတွေ့တယ်အားလုံးကကတဟောဝကြလို့ကြီးတယ် active voice ไล่ဆိုကြည့်မယ်နော်ဧကံတမယံဧကံတမယံဘဂဝါဘဂဝါအန္တရာစရာဇဂဟံအန္တရာစရာဂရာဇဂဟံရာဇဂဟံအန္တရာစနာလန္ဒံအန္တရာစနာလန္ဒံအဒါနမေဃပฏิပန္နောဟောတိအဒါနမေကပရိပန္နောဟောတိမဟာတာဘေကုတံဂေနမဟာတာဘေကုတံဂေနတတ္တေတတ္တေပိသမတ္တေဟိဘေကုတတေဟိပိသမတ္တေဟိဘေကုတတေဟိသုပိယောပိပရိဘာဇဂောသုပိယောပိပရိဘာဇဂောအန္တရာစရာဇဂဟံအန္တရာစရာဇအန္တရာသနာလန္ဒံအန္တရာသနာလန္ဒံအဒါနမေဃပฏิပန္နောဟောတိအဒါနမေဃပฏิပန္နောဟောတိတတ္တေအန္တေဝတိနာဗြမတ္တတေနာမာနဝေနာတတ္တေအန္တေဝတိနာဗြမတ္တတေနာမာနဝေနာမာနဝေနာမာနဝေနာပฏิတေနာမာနဝအတ္တရတုဒံတတ္တရတုဒံသုပိယောပရိဘာဇဂောသုပိယောပရိဘာဇဂောအနေကပရိယာယေနအနေကပရိယာရိနဗုဒ္ဓတအဝဏံဘာတတိဗုဒ္ဓတအဝဏံဘာတတိဓမ္မတအဝဏံဘာတတိဓမ္မတအဝဏံဘာတတိသံဃတအဝဏံဘာတတိသံဃတအဝဏံဘာတတိသုပိယတပဏပရိဘာဇကတသုပိယတပဏပရိဘာဇကတ
อันเดวาติพมดาโดมานโวอันเดวาติพมดาโดมานโวอนิกาปริยายนาอันิกาปริยายนาพุทธตาอาวุพุทธตาวนาบาตติพุทธตาวนาบาตติธรรมตาวนาบาตติธรรมตาวนาบาตติสังฆตาวนาบาตติสังฆตาวนาบาตติเอกันตมยังภะคะวาเอกันตมยังภะคะวาอันตราสะราสะกะหังอันตราสะนาลันดังอันตราสะราสะกะหังอันตราสะนาลันดังอัตตานะเมกะปริปันโนโหติอัตตานะเมกะปริตันโตตันปันโนโหติหัตถะภิกขุตังเกนะหัตถะภิกขุตังเกนะตัตเตสัมมะเตหิภิกขุตัตเตหิสัมมะเตหิภิกขุตัตเตหิทุปิยอปิปริภาสกောทุปิยอปิปริสะปริภาสกောอันตราสะราสะกะหังอันตราสะนาลันดังอันตราสะราสะกะหังอันตราสะนาลันดังอัตตานะเมกะปฏิปันโนโหติอัตตานะเมกะปริปันโนโหติตัตเตอันเตวาตินาธัมมะตัตเตนะมานเวนาตัตเตอันเตวาตินาธัมมะตัตเตนะมานเวนาตัตระตุตังตัตระตุตังทุปิยปริภาสกောทุปิยปริภาสกောเอกปริยายีนาเอกปริยายีนาพุทธัตตาอวนันบาตติพุทธัตตาอวนันบาตติธัมมัตตาอวนันบาตติธัตตาอวนันบาตติทุปิยตาทุปิยตาทุปิยตาปนาปริภาสกตาทุปิยตาปนาปริภาสกตาอันเตวาติพมตะโตมานโวอันเตวาติพมตะโตมานโวอนิกปริยายีนาอนิกปริยานีนาพุทธัตตาวนันบาตติพุทธัตตาวนันบาตติธัมมัตตาวนันบาตติธัมมัตตาวนันบาตติสังฆัตตาวนันบาตติสังฆัตตาวนันบาตติတခါဆိုကြည့်ဧကံတမယံဘဂဝါဧကံတမယံဘဂဝါအန္တရာသရာဇဂဟံအန္တရာဇဂဟံအန္တရာသနာလန္ဒံအဒါနာမေဂပရိပန္နောဟောတိမဟာတာဘိက္ခုတံဂေနတတ္ထေပစ္စမတေဟိဘိက္ခုတတေဟိတုပ္ပိယောပိปริภาสกောอันตราสะราสะกะหังอันตราสะนลันดังอัตตานาอัตตาอัตตานะเมกะปริปันโนโหติตัตเตอันเตวาตินะยมัตตะทานะมานเวนะตัตระตุตังตุปปิโยปริภาสะปริภาสกောอเนกปริยายีนะพุทธัตตาอวนันบาตติธัมมัตตาอวนันบาตติสังฆัตตาอวนันบาตติทุปิยตาปนะปริภาสกตะอันเตวาติธัมมัตตโตมานโวอเนกปริยายีนะพุทธัตตาวนันบาตติธัมมัตตาวนันบาตติสังฆัตตาวนันบาตตินั่นหนึ่งอันสามตัวแต่สามเป็นอันเช่าใจเช่าตัวกริยามูยากูกริยาลูกคนละสาเลยตัวเลยแอคชั่นทุกคนนะกริยาลูกคนแล้วที่ว่า sentence เรียมาที่ว่าวาจาเรียมากริยาก็นักคู่ต้องกูบานีได้เลยปาลุ่ยสิชื่อการกริยาอู่ปากริยาอู่เดินหน้าอันนี้เนี่ยตัวพยองไปแล้วปลุกด้วยอะไรสมัยสาพัดได้คำมันด้วยมา
ရွေ့ရွေ့လို့ဘာသာပြန်တယ်ဇစ်တဝါအောင်၍နစ်တဝါဆောင်၍ဟုတ်တဝါဖြစ်၍ဓာတ်တဝါပေး၍အဲမူရင်းစလုံးကိုမူရင်းဓာတ်ပေါ့နော်ဒီမှာမူရင်းဓာတ်ကိုကြည့်လိုက်ရင်ဇေတိအောင်ဤပေါ့နော်ဇေကအောင်တာပဲတိကဤပဲအဲဒီဒီမှာပေးထားတဲ့ဟာတွေက present verb တွေကြီးပဲနော်ဆောင်းလုံးမဲ့ရှိတာအနည်းငယ်မှာဆိုရင် third person မှာအနည်းငယ်မှာတိအန်တိရှိအဲ့ဒါတိထ second person တော့မိမ first person အနည်းနဲ့များအောင်အဲဒီမှာဆိုလို့ရှိရင်ဤလိုပဲဘာသာပြန်တယ်တိလည်းဤပဲတိလည်းဤပဲမိလည်းဤနောက်ကအန်တိထမှကျတော့ကုံဤလိုဘာသာပြန်တယ်ဗတ်မှာအများကြီးအနေနဲ့ဘာသာပြန်ကုံကြအဲ့လိုမျိုးထည့်ပြန်တယ်တွားကြဤဆိုရင်အများကြီးမှာတွားဤဆိုရင်အနည်းကြီးตั้วจ้าอีสวนยาเลยนะน้องนี่มาจ้าတော့ယောက်จ้าဆိုရင်တစ်ယောက်ယောက်จ้าตีဆိုရင်တစ်ယောက်ပေါ့ယောက်จ้าတို့ตีဆိုရင်2ယောက်3ယောက်น้องมาจ้าတော့အများအနေနဲ့ဘာသာပြန်တို့ထည့်ပြန်ဗတ်มาจ้าတော့ကုံจ้าတော့ပြန်တာပေါ့ဖြစ်စတိตั้วอีဆိုရင်ဖြစ်စံတိဆိုตั้วကုံตั้วจ้าอีအဲဒီမှာရိုးရိုး present verb ပဲဇေတိမှာဆိုဇေရအောင်မယ်တိရဤဒီမှာဆောက်လုံးလေးကဒီကဆက်ထားတာဇေဆိုတဲ့စလုံးလေးကအောင်လို့တည်းပြန်တိရဤအဲ့တော့ဇေတိအောင်ဤဒါကနေဆိုတဲ့စလုံးလေးကယူဆောင်လို့တည်းပြန်နေဆိုတဲ့စလုံးလေးကယူဆောင်မူရင်းစလုံးလေးပေါ့နော်ယူဆောင်လို့တည်းပြန်ဟောစရာလေးကဖြစ်လို့တည်းပြန်တိကဤဒေစရာကပေးပါတိရဤခါစရာကယက်တိရဤခါရစရာခဲစာတိရဤမုံစစရာလွတ်လွတ်တိရဤအာဒါကယူလို့တည်းပြန်တိရဤအုတ်ထာစရာထလို့တည်းပြန်တိရဤဒါက main verb ပေါ့နော် main verb ဒီလိုပြောလို့ရတယ် error verb ပုံစံလို့ရှင်းတဲ့အခါကျတော့ဒီသူ့ဆက်ပေးထားတဲ့တီလို့တီလို့မီလို့ဖြုတ်ပြရမှာပေါ့ဟုတ်ဖြုတ်ပြရမှာအဲ့ကျတော့ဇေတီမှာဇေကအောင်တီရဤသူ့ကိုကရိယာဝိသေသန error verb ပုံစံလို့ရှင်းတဲ့အခါကျတော့တီကိုဖြုတ်ပလိုက်ပြီးတော့နောက်ကဘာဆက်မလဲဆိုတော့တွာဆက်တာตัวนี้เสร็จไปได้ zit one zit one เนเน่ป้ามาอเปียงเล้ๆนี่ชื่อมาไอ้มันซี้เมนเนาะชื่อกูก็တော့ไม่เปียงได้หาบ่ซีอีออีติโหผุบพี่แล้วตัวเสร็จไล่တော့ zit one ออนยุออนเมียนยุออนเมียนปี้ยุออนเมียนปี้หน้าได้ไปยังအမှန်ရတယ်ကရိယာ၌ပေါ့နော်ဘောဘကလည်းမူရင်းစလုံးဒါကတော့ဗမာလိုပြောတာပေါ့နော်အလွယ်နားလည်အောင်ပြောတာဂရမ်မာခေါ်အပ်ပြီးတော့ဓာတ်လို့ခေါ်တယ်ဓာတ်ကိုတဲ့နော်ဘာဆက်ရမလဲဆိုတော့တွာတွာနာတုနာဆက်လို့ရရင်တွာချိန်သွားတဲ့ခါမှာရဖြစ်သွားတာရှိတယ်ဆဆဖြစ်သွားတာရှိတယ်အဲဒီဟာဒီအားလုံးကိုဘလိုဘာသာပြန်လဲတွာကိုလည်းရွေပြီးရွေပြီးနောက်လို့ပြန်တယ်ตวานะကိုလည်းရွေ့ပြီးရွေ့ပြီးနောက်လို့ပြန်တယ်။ตุณะဆိုအဓိပ္ပာယ်ဗမာလိုရွေ့ပြီးရွေ့ပြီးနောက်လို့အဓိပ္ပာယ်ရတယ်။ရကလည်းဤရွေ့ပြီးရွေ့ပြီးနောက်မှာဆက်ဆက်အဲ့ဒီအားလုံးตวาตวานะตุณะပေါ့။တခါတခါကျရင်ပြောင်းသွားတာရှိတယ်။ရပြောင်းသွားနိုင်တယ်။ဒီตวาตวานะตุณะကရကိုပြောင်းသွားတာရှိတယ်။တခါတခါကျရင်လည်းနောက်တစ်ချိန်နောက်ထပ်ထပ်ပြောင်းသွားတာရှိတယ်။ဆက်ဆက်ကိုပြောင်းသွားတာရှိတယ်။စီးရင်နောက်ထဲမှာနောက်ဆံပြနေမှာရှိပါတယ်မှတ်ထားမှာကစလုံးတစ်လုံးကိုကြည့်လိုက်တဲ့အခါမှာပွာဆုံးမယ်ဆိုရင်ရွေ့လို့ဘာသာပြန်တယ်အတိပြောမယ်ဆိုရင်ရွေ့လို့ဘာသာပြန်စဘာသာပြန်မှာရွေ့လို့ဆုံးထားရင်လေသူကတွားနေလာတာဖြစ်ရမယ်ပျောက်ရှင်တော့ပျောက်သွားမှာဘာလို့လဲဆိုတော့ရပလက်လေးမြင်ရတဲ့အခါမှာပွာကိုမြင်ရတော့ရ
ွေးလိုပြန်ထားတယ်ရက်ပလက်လေးမြင်နေတယ်ဆိုရင် तू တွားလာတယ်ဒီလိုပြမှန်တော့အခါတချို့စလုံးနေမှာစဆာလေးတွေ့ရတယ်ဘာသာပြန်ထားတော့ရွေးလိုတွေ့ရတယ်ဆိုရင်ဒါဆိုရင်အဲ့စဆာလေးတွားကနေပြောင်းလာအဲဒီလိုမှတ်ယူရမယ်ရွေးလိုဘာသာပြန်ပြီဆိုရင် तू ကဒီထဲမှာပဲရှိရင်တွားတွာနာတုနာဆက်လိုက်တာပုံမှန်ပြောင်းတဲ့အခါရှိတယ်ရလိုစဆာငါတော့အကုန်တွားတယ်မြင်နေရတဲ့ပုံစံကိုပြတာ။ဇေတိယအောင်ဤစစ်တဝါအောင်မြင်ပြီး၍နေတိယယူဆောင်ဤနစ်တဝါပောတိဟုတ်တဝါ။ဒီမှာတော့အကြောင်းလေးရှိတာပေါ့သူ့ရဲ့မူရင်းကဟူဝဲနော်ဟူဟူဆိုသူကနေမှာဟောဖြစ်တာဒါအကြောင်းသွားတဲ့ပုံစံဒါဒီမူရင်းကနေမှအတန်အတူပြောင်းသွားတဲ့ပုံစံမှာဟုတ်ဟုတ်တော်ဝါဖြစ်ပြီးဟုတ်ကနေမှဟောဖြစ်တာဟုတ်ကနေမှဟောဖြစ်တယ်ဒါပြောင်းပြီးသားပုံစံဒါမပြောင်းသေးတဲ့ပုံစံဟုတ်ကဖြစ်တွာကရွေ့ဖြစ်၍ဧတိပေးမှာဒါကျတော့ဓာတ်တော်ဖြစ်သွားတယ်ဒီမှာကျွန်တော်အဲ့လိုမျိုးအပြောင်းလဲရတော့ရှိတယ်မာသူရဲ့ original ကဒါနောက်ကတော်ဆက်တဲ့အခါကျတော့ဒါကိုလုံးစင်းလို့ယူလိုက်တယ်။ပါဠိကတနဲ့ဝနဲ့ဆက်ထားရလို့ယူထားတာ။တော်တော်အောင်တာဝန်ဘူးနဲ့ဝါဆွဲနဲ့ဆက်ထားတယ်။တာဝန်ဘူးနဲ့ဝါလုံးနဲ့ဆက်ထားတယ်။အဲ consonant နှစ်ခု။ဘာဝင်အပြင်တော့တစ်လုံးနဲ့အာပေါ့နော်ရေးချတယ်။အဲ့လိုနောက်ကဒီအစနဲ့နှစ်ခုဆင့်ထားရဲဆိုလို့ရှိရင်ရှေ့မှာရှိတဲ့ vowel ကအတန်အတူဝါနဲ့အရှေ့ကနေအတူကိုပြောင်းနေဆိုတော့အာကနေအာကိုပြောင်းနေဓာတ်တော်ဟာသူ့ရဲ့ language ထုံးစံပါဠိ language ရဲ့ထုံးစံဓာတ်တော်ဟာပေး၍ဒီမှာလဲဓာတ်တော်ရဲ့နော်သူ original ကထာပဲထာတိရိုက်နောက်ကတော်ဆက်တဲ့ခါကျတော့ထာမှာရှိတဲ့ရေးချာအတန်အတူပြောင်းသွားတော့ဓာတ်တော်ခါရဗောဒီမှာအဆုံးတာပဲခါရစာယခါရတိခဲစာယဟာတွာဆက်တဲ့ခါမှာခါရတွာတော့မဖြစ်ဘူးသူကအပေါ်ကလုံးကြီးတင်တက်နိုင်နောက်ကတွာဆက်ရင်ရှေ့ကစလုံးရဲ့အပေါ်မှာဘီးပေါ့နော်နှလုံးရှိတဲ့စလုံးရဲ့နောက်ကဘီးပေါ်မှာ consonant ပေါ်မှာလုံးကြီးတင်ပေါ်လာခါရိတ်တွာခဲစာယနာမုံဆက်ကမူရင်းမဲ့လွှတ်တော်ဆက်တဲ့ခါကျတော့လွှတ်ရွေပေါ့နော်။နောက်ကတော်ဆက်တဲ့ခါမှာရှေ့ကလုံးကြီးတင်ပေါ်လာတယ်။မုံစိတ်တော်ကလွှတ်ရွေ။အာဒာကယူပဲနော်။ဤကဤအာဒာ။အာဒာရမှာလေဒီမှာကြည့်လိုက်ရင်တွာမရှိတော့ဘူး။အပေါ်မှာတော့ကတွာတွေ့တယ်နီ။အခုဒီမှာကျတော့ရက်ပလက်ဖြစ်နေ။သူ့ရွေလို့ပြန်ထားတယ်ဆိုတော့ဒီရက်ပလက်ဒီတွာကနေလာတာ။တွာကနေမှာရက်ပလက်ပြောင်းသွားတာ။အာဒာရယူရွေ။ဒီမှာလည်းဥထာရထာရွေ။ရက်ပလက်ပဲနေရတယ်။အဲဒီမှာတော်တို့တွာနာတို့တုနာတို့တွေ့ရင်ရွေ့လို့ပြန်ရမယ်ဆိုတာပါဠိသင်ဘူးတဲ့လူတိုင်းသိတယ်ခင်ဗျားတို့ကတော့ခုမှစတင်တာဆိုတော့ခက်တယ်လို့ထင်ပါဘူးဒါနည်းနည်းသင်ပြီးသွားလို့ရှိရင်ဒါတွေကဘာသာပြန်စရာပြန်တဲ့အခါမှာအခက်ခဲမရှိဘူးဒီလိုဆုံးနေတယ်ဆိုလို့ရှိရင်ရွေ့လို့ပြန်ရမယ်ဆိုတာသိတယ်အဲဒါပေမဲ့ရပလက်လေးဆုံးတဲ့အခါကျတော့အစားရည်နဲ့ရောထွေးနိုင်တာရပလက်လေးဆုံးနေတယ်ဘာသာပြန်စာအုပ်ကိုကြည့်လိုက်တော့လည်းရွေ့လို့ပြန်ထားတယ်ဆိုရင်ဒီရဒီရှေ့ကတွာနာကနေပြောင်းလာအဲ့ဒီလိုမျိုးမှတ်ယူရမယ်။ဗာစေတိအောင်ဇိတဝါအောင်မြင်၍အောင်ပြီး၍နေတိယူဆောင်နေတဝါယူဆောင်၍ဟောတိဖြစ်ဟောတဝါဖြစ်၍ဒေတိပေးဓာတ်တဝါပေး၍ထာတိရယ်ထတ်တဝါရယ်ခါရတိခဲဆိုင်ခါရိတ်တဝါခဲဆိုင်၍မုံစတိလွှတ်၏မုံစိတ်တဝါလွှတ်၍အာဒာတိယူ၏အာဒာယယူ၏ဥထာတိထိုင်ဥထာယထ၍ဒီဝါကြရလေးလေးလာရှင်းမယ်နော်အဲဆုံးကဗုဒ္ဓောပေါ့နော်ဒါပုရိသောနဲ့တူတယ်ဗုဒ္ဓကဖရာတိဆက်ဩပြောင်းတော့ဗုဒ္ဓောဖရာဒီဆက်ပြည့်ပဲ
ဒါကံဘုတ်ဓမ္မံတရားကိုသူကပုရိသနဲ့တူတယ်ဆိုတော့ပုရိသံဓမ္မံတိရစ္ဆာန်ကိုတိရစ္ဆာန်ကံဘုတ်ဖြစ်မယ်ဘယ်များသောအားဖြင့်ကိုလို့ပြန်ပါဠိတွေမှာရှိတဲ့တိရစ္ဆာန်လေးတွေဟာများသောအားဖြင့်ကိုပဲရှင်းချက်တော့ရှိတယ်ခုနဘာဇဂဟံမှာကျတော့ဤလိုဘာသာပြန်တယ်ရာဇဂဟံမှာတိရစ္ဆာန်လေးပါတယ်သူရာဇယုံမျိုးဤလိုပြန်လိုက်တယ်ရာဇကရာဇယုံပဲတိရစ္ဆာန်လေးကိုဤလိုပြန်လာပြန်လာအဲ့ဒါရှင်းချက်အများအားမဟုတ်ရှေ့ရအန္တရာဆိုတဲ့စလုံးနဲ့အကြမ်းနိုင်ဆိုတဲ့စလုံးနဲ့တွဲတုံထားတော့တခါဧကံတမယံမှာလည်းတိရစ္ဆာန်လေးဆုံးတာပဲတမယအခါတိရစ္ဆာန်လေးကညာသားဖြင့်ကိုယ်ပဲအခါကိုလို့မပြန်အခါ၌ဗာအချိန်ကာလကိုညွှန်ပြတဲ့အခါမျိုးမှာဆိုရင်၌လို့ပြန်တယ်ဒါကရှင်းချက်ပါလားညာတော်အပြင်တိရစ္ဆာန်ဆုံးနေဆိုရင်ပုရိသနဲ့လည်းတူမယ်ဆိုရင်ကိုလို့ပြန်တယ်ဘုဓမ္မပုရိသနဲ့တူဗုဒ္ဓဘုရားသည်ဓမ္မတရားကိုအဲ့ဒါ object ပဲဒီမှာဗာတတိယ verb အဘာတိပေါ့အဘာတိ hobby ပေါ့ hobby ဆိုအတိတ်ပေါ့မူရင်းကဘာတဘာတပိစုတ်ပန်ဆိုအတိတ်အတိတ်ဆိုလို့ရှိရင်ဘာတဟောပါနော်အီဆက်တယ်အီညာနေမှာအီကိုပြောင်းတယ်တပေါ်လာတယ်ဆိုတော့ဘာတိဖြစ်သွားတာရှေ့မှာအပေါ်လာတယ်ပေါ့နော်ဘာတိဘာတတိယပိစုတ်ပန်ကရိယာအဘာတိယအတိတ်ကရိယာဘုရားဖရာသည်အဘာတိဟောပြီဘာကိုဟောတာလဲဓမ္မတရားကိုဟောတယ်များကိုဟောတယ်ဒါဘသူတွေကိုဟောတာလဲဟောခံရသူတွေကာမဝါတိဆိုတာဇွာသားဇွာမန်လေသူတို့တွေပြန်သောနာအန်ဒီဝါတိဘောနော်အန်ဒီဆိုအနီးနိုင်ဝါတိဆိုနေသူအနီးနိုင်နေသူအန်ဒီဝါတိအန်ဒီဝါတိဆိုအနီးမှနေသူလို့ထင်ပြန်မကာမဝါတိဆိုဇွာမှဇွာ၌နေသူလို့ထင်ပြန်နန်ဆက်လိုက်တဲ့တို့အားဘောနော်အပြောခံရတဲ့ပုဂ္ဂိုလ်ဟောခံရတဲ့ပုဂ္ဂိုလ်ဘောနော်ကာမဝါတိနံဒါကကာရကအပြောခံရတဲ့ပုဂ္ဂိုလ်တွေကိုနန်းဆက်လိုက်တယ်ဗမာလိုတော့တန်ဇွာသားတို့ကိုပေါ့နော်ဘာသာတို့အားကာမဝါတိနံဇွာသားတို့အားဇွာသားတို့ကိုဇွာသားဆိုတာကိုကာမဝါတိလို့ခေါ်တယ်ကာမဝါတိဆိုရင်ဇွာသားပါဠိလိုကာမဝန္တိရောဇွာ၌နေသူယဟန်တော်တွေကိုခေါ်တာရှိတယ်အရိညာဝန္တိအရိညာဆိုရင်တော့အဲတော့မှနေတဲ့ယဟန်နေရှိတယ်တော့နေယဟန်အရိညာဝန္တိအရိညာဝန္တိတော့နေယဟန်ကာမဝန္တိဝန္တိယဟန်ဇွာသားနဂရဝါတိဆိုရင်မြို့မှနေသူဖြစ်မယ်နဂရဝါတိနဂရမြို့နဂရဆိုရင်မြို့ပေါ့ဝါတိဆိုရင်မြို့မှနေသူမြို့သားနဂရဝါတိမြို့သားကာမဝါတိဝါသားအရိညာဝါတိတောသားတောထဲမှနေသူတောနေရဟန်းကိုလည်းအရိညာဝါတိလို့ခေါ်တယ်အဲဒီပုဂ္ဂိုလ်တွေကိုပြောမှတရားဟောမှအဲ့တော့သူတို့ကအဟောခံရတာဆိုတော့သူတို့ရဲ့နောက်မှာအဲနာဝိပါဆက်ပြီးတယ်စတုတ်ဒီအများကြီးနာပေါ့ဒါမဝါတိနာပြောခံရသူပေါ့အဟောခံရသူအဲမြတ်စွာဘုရားဒီရွာသားတို့အာတရားကိုဟောပြီဘယ်လိုဟောတာလဲဆိုတော့မက်ကြီးချက်တဝါတဲ့မက်ကဆိုတာကလမ်းအဝေထိုးအတမိန်ကနေပြောင်းသွားတယ်အဝေတမိန်ကနေမှတဝေထိုးကိုပြောင်းတော့မက်ကြီးလမ်း၌နေရာပြတာပေါ့ချက်တဝါရက်၍ထာကရက်တယ်
ตัวก็ยุ่ยถ้าตัวยัดตัวมุ่ยน้ำมายัดบีดอเดียหอลนี่ดีไอ้บัวเด้งอาจารย์ดีด้วยเด่นอะไรเออรู้ป่ะชื่อชื่อก็สาเจ้าหนีมาไอ้ลมิวสโลงมาบ่าวผู้มาดีลมิวสโลงสาบานกิริยาวิเดตนาเราขอเลยเออรู้ป่ะเออรู้เพียงไหมโบราณพยาดีแม่กีลันเนี่ยถ้าตัวยัดตัวมุ่ยยัดดีบ่กามาวาดีเนี่ยชวนได้ดูอ่ะธรรมเดียกูอบาติฮ้อเกดีฮ้อบีนะกัตตกะปาตานีนิติเตโตอาหารบงเซนตุกัตตกะสรว่าก็เลธรรมะโหลได้เปียธรรมูยิกัตตกะเลธรรมะปุริตาเนี่ยดูมั้ยเออโยเสอาเปียงเนี่ยปุริตาญาติโรติสรในกัตตกะเลธรรมะโรติแล้วก็เยชะเลยวิบัติทัจจะอะเกกัตตกะเลธรรมะโรติบาหลุดาแล้วสินบงซะซ่าဘုံစတိဆိုရင်စာရည်လို့တည်းပဲရတယ်ဘုံစားဆိုတာလေးကစာဤစလိုက်တဲ့အခါကျတော့ဤဘုံစားဆိုတာကစာအတိတ်ဆိုတဲ့အခါကျတော့ပုံဆက်တာပေါ့ပုံကနေမှအိမ်သူ့ကိုပြောင်းသွားတယ်အတိတ်ဝိပန်းရှားလုံးရှိရနော်ဤပုံပေါ်တထကိုယ်တို့ရေးချအောင်နော်ဟိုအဲ့ခါနဲ့ရေးမယ်ဆိုတာရရေးပေါ့အော်ဒတာအိမ်မှတိတိတင်လုံးကြီးတင်အိမ်မှအဲ့ဒါအတိတ်ဝိပတ်ဆောင်လို့အဲ့ဒီအလုံးက e ဆိုလို့ရှိရင်ခဲ့ဒီပေါ့နော်ခဲ့ပြီးပေါ့ဒါလိုပြန်တယ်ဒါကြတော့အုံတထမှာကြတော့ခဲ့ကြအများကြီးကြတော့ခဲ့ကြပြီးပေါ့အခုဒီအုံကိုတုံးထားတာအုံကနေမှအိမ်သူ့ကိုပြောင်းတဲ့ခါကျတော့ဘုံစိန်သူ့စားခဲကြသည်စားကုန်ပြီဘုံစားကစားအိမ်သူ့ကခဲ့သည်စားခဲကြသည်စားကုန်ပြီဘာကိုစားတာလဲဆိုတော့စားစရာပေါ့နော်အာဟာရအစာကိုအာဟာရကအစာတိတိတင်ရကိုညာသားပြန်တိတိတင်ကိုကိုလို့ပဲပြန်တာပဲဒီမှာလဲဗမာန်တရားကိုဒီမှာအာဟာရအာဟာရကိုဒါရှင်းချက်ရှိတယ်ခုနပြောတော့ဧကံတမယံကျတော့နှိုက်လို့ပြန်တယ်အန္တရာဆာနာရဆာကံအန္တရာဆာနာလန္တံကျတော့ဤလို့ပါလာပြန်တယ်အကတ္တကာကလေသမားတို့ဒီအာဟာရအာဟာရကိုဘုံစိန်သူစားကုန်ပြီဘယ်မှာစားတယ်လဲဆိုတော့အဲ့ဒါပါပါပါတနာကကြောက်ပြန်ပါတနာကကြောက်ပြန်ပါတနာကမူရင်ဒီတဝေထိုးကတမိန်ကနေပြောင်းသွားနေရာပြန်နေရာပြတဲ့စလုံးမှာဆိုရင်တမိန်ဆက်ပြီးလိုက်ဝိဟာရကကြောင်းတမိန်ဆက်လိုက်တော့နှိုက်ကြောင်းနှိုက်ဒီလည်းပါတနာကကြောက်ပြန်တမိန်ဆက်လိုက်တော့နှိုက်ပါတနာတမိန်ပေါ့အဲ့တမိန်ကတစ်ခါတစ်ခါကျရင်တမိန်နဲ့မနေပဲနဲ့တဝေထိုးနဲ့နေတယ်တမိန်ကနေတဝေထိုးပြောင်းတော့ပါတနီကြောက်ပြန်ပေါ်နှိုက်နိတိတာကထိုင်လို့တည်းပဲရတယ်နိတိတတိဆိုရင်ထိုင်ရည်ရှေ့မှာတွေ့ခဲ့တယ်နိတိတတိနိတိတတိအဲပိစုတ်ပံကရိယာပေါ့နော်နိတိတတိထိုင်ဤအဲအဲ့ဒါဖတ်လို့ရှင်တဲ့အခါကျတော့နောက်ကတိကိုဖြောက်လိုက်တယ်တိကိုဖြောက်လိုက်တယ်တွာဆက်တယ်အဲလုံးကြီးတင်ကိုတင်ပေးလိုက်တယ်ရှေ့မှာအဲနိတိဒိဋ္ဌဝါအဲ့တော့နိတိတတိကထိုင်ဤနိတိဒိဋ္ဌဝါကျတော့ထိုင်ပြီး၍ထိုင်၍အာဟာရဘုံစိန်သူအာစပ်ကျနဲ့ဗကအနေချင်းအများအများချင်းကတ်ရတာပေါ့ရှေ့ကကတ်တကာအများကိန်းဆိုတော့ဒီမှာအတိတ်မှာအနေကိန်းကဤအများကိန်းကအုံဆိုတော့အုံဆက်ရအုံကနေမှာအိမ်သူပြောင်းတော့ဘုံစိန်သူနောက်တော့ကြံသွားတယ်
ฮะเนี่ยนะถ้าสับเจไอไหมนั่นถ้าสภาพบีรู้ได้ไหมนั่นที่ไหนดีตาลียาบอลานะดีอะไรโซลูชันดีตาลียาบอลานะเนี่ยดีอากาศียาบอลานะถ้าก็มุ่ยสโลเมนะน้อมมาสุดฐานะฐานะสุดอะไรตู้เยรูกันฐานะแล้วก็น่าเสียดอน้องเกี่ยวอะไรกูด่าไปแล้วก็เสียดอะไรสโลว์มันจะได้ดอดีดีเดนลงยี่เดนเลยชีเลยสุดด่าไปอีโอออเดอร์ท่าเอ็มมาอีเอ็มเนี่ยมากับฟัสต์พาสเซนต์ด้วยกูเนี่ยก็ยังไงอันนี้ก็ยังวีไอ้สุราก็บาลีมาฮะบาลีที่เรียนในนั้นด่าฮะเนี่ยวีสโลว์เชียร์บาลีมาไม่ยังแล้วกูไออาหารสุรเอกาจารอเอ็มมาสุรเอกาฮะมาสโลมีอ่ะเอ็มอุเซียไอริเอ็มเอออกมาแต่ตาลียาโบราถ้าก้าบีบอ่ะเอ็มอ่ะแค่ดีบอ่ะบีแค่ดีอากาศียาโบราอาจารย์ถึงบีแค่ดีอันนี้ก็ดีอ่ะสัจจะก็ห้ามชุดแรกด้วยจ้ามาเอ็มสระอาจารย์ถึงหากอันไหนกันจะได้ด้วยจ้ามามาเสพในเอ็นเสร็จด่าเด้งกริยาหางาสัจเจลูกแก่ดีว่าบางกูลูราเลสระดีมาออบเจกการบุกเป็นด้าบาดาสว่างกูเป็นด้าบาดาสระบาลีสระมาสว่างลูกเดียร์ตีเดียร์กูปุริตาเนี่ยดูเนี่ยปุริตาดีแก่วิตาดีกันหรือสิตาดีกันในตู้เรือสโลงยานยายไอ้ใครนี่จะตีเรือเช่นตู้เนี่ยตู้เรือสโลงนี่จะเนี่ยตีพิการพิการเป็นตาบาดากับส่วนตัวที่เดียกูตาแกมบูประตูกูไปด่าเลยส่วนไปขยันตู้เวียนนอมาตั้งบรันเซียเลยนะตั้งนันเซียเลยแต่ยาวเพื่อส่วนต่างยาส่วนเนี่ยไปขยันตู้อพยพขยันตู้ที่มาจะเราอพยพเลยอาบาดีอพยพบีฮอบีก็ถือว่าอภิโยคายาละเลยสอชัวตาลีอันนี้มาอันนี้อาสุรนันสไลด์เลยกูที่มาเปรย์อภิคายาดูมาเลยที่ตั้งบรรษัทอะไรอันนี้สุรตาสไลด์ที่มาบุรุษตาพิยาอาดาดีเปรย์ลูกแค่ดีงาดีพิยาอาสว่างกูเปรย์ลูกแค่ดีไอ้มาเปรย์ละละสุรโมกุตัววิหารังกิเสตวาวิหารากะจองติริติยังกูวิหารากะแลปุริตาเนี่ยดูเลยวิหารากะจองติริติยังกูวิบากบ่เนาะกิเสตวามากิสติส่วนกริยาบ่เนาะกิสติมาติชุบไล่ได้ตั้วเสร็จไล่ได้ซอลงนี่เตียนบ่ไล่ซอกิเสตวาตั้วปี้ล้วยเจ้าติจองตู่ตั้วอยู่พญาอาฟังกูไปดูแค่ดิอันนั้นกูว่ากัตตกาเนี่ยพอมาปาร์ตี้ได้ไหมเนาะกัตตกาเลดมาโรดีกัตตกาเลดมายิ่งช้ากันสัตย์เจนยากิโยวานิเจ้าหน้าอากามากาลาโรดีเบียนปองวิบากุสระเนี่ยดีอิสระนี่อีโออีโอนี่กาปองอ่ะองค์งานนี่มาเผยพยองตัดเลยสอเอ็นตุเอ็นตุพยองตัดเลยมาพี่ว่าอันตุกูพยองเลยนะครับอาตุกูพยองเลยเนาะแต่ด้วยแค่ไหนเอ็นตุเนี่ยอันตุอันด้วยเนี่ยนะที่มาตุเรียนตุเรียกวิบะไปวิบะเลยสันตัวโอเมอาทิตย์อิสระนี่อันนี้ก็มาส่วนอีอันนี้ก็มาส่วนโอองค์การนี้มาอันตุยองเนาะอันตุสเลอะไรกันองค์การอะไรส่วนตัวแค่ปีรู้ทีเดียวแค่จ้าปีบ่นะอากรรมตุลาจ้ากงบีเลดมารุดีกัตตะกาเลดมารุดีสับเจ้าว่ากันอากรรมตุลาจ้ากงบีเอกุลาลาเลสโรกามันชวาตุ
ကာမကယွာတတိတ္တံသူ့ယွာကိုပေါ့နော်ကာမကယွာတတိတ္တံကိုရောက်တယ်လာတယ်ဆိုတော့သူ့လိုဘာသာပြန်တော့ဘယ်သမားတို့ဒီယွာသူ့လာကြကုန်ပြီဘယ်မှလာတာလဲပေါ့နော်ဝဏတော်တော်မှဝဏကတော်လို့တွေပြန်ဝဏကတော်နော်ခုနကပြောတယ်ဝဏဝါတိတောနေယဟန်အရိညာဝါတိတောနေယဟန်အတူတူပဲအရိညာနဲ့ဝဏကတောလို့တွေပြန်အရိညာနဲ့ဝဏတိစလုံးမတူဘူးအသေးပဲတူတယ်တောလေသမားတို့ဒီတောမှဒီမှဆိုတဲ့အဓိပ္ပာယ်ကိုရစေခြင်းနောက်ကတောလေးမူရင်းစလုံးကိုတောလေးဆက်ပေးလိုက်ရင်ရတယ်။ तू ကချေချေဝဝစဉ်းစားကြရမလို့။ဟမ်။အင်္ဂလိပ်စာ vocabulary လို့မှတ်ထားလို့ရတယ်။ဝဏတော်တောမှဒါပုံသင်နည်းပေါ့နော်။အဲဂိုင်းတွေပါလေးစဉ်းစားကြရမလို့။ဝဏတော်တောမှဝဏကတောကမှပေါ့နော်။ဝဏတော်တောမှဂျွာတို့တောကနေဂျွာကိုလမ်းဘယ်လိုပုံစံနဲ့လာတာလဲဆိုတော့တိဏ္ဏအာဒါယတိဏ္ဏမြက်ကိုအာဒါယယူ၍မြေသမားတို့ဒီမြက်ကိုယူ၍တောမှယွာတို့လာကြကုန်၏တောထဲကမြက်ကိုယူပြီးတော့လာကြတယ်ဗျာဒီလိုရနေတာပဲမြေသမားတို့ဒီဝဏတော်တောမှတိဏ္ဏမြက်ကိုအာဒါယယူ၍ကာမယွာတို့အကမန္တုလာကြကုန်တိဏ္ဏအာတယမြက်ကိုယူရတောမယွာတို့လာကြကုန်အဲ့တော့ကတမနောဒါပုရိသနဲ့တူတယ်တမနဆိုတာယဟန်ဤဆက်အောပြောင်းတော့တမနောဖြစ်သွားတာပေါ့နော်တမနောယဟန်ဒီ subject အနေကြီးညာအာဂမဆိုတာကအာဂမဆိုတာကကမဆိုတာတွားတယ်လို့တွေပြန်တယ်ဒီမှာအီဆက်ရတာပေါ့နော်အီကနေမှအီပြောင်းတယ်အဲတပေါ်လာအဲတိဖြစ်သွားတာပေါ့အတိတ်ဝိပ္ပံမှာနောက်ဆုံးဘက်ကတိဆုံးနေတယ်ဆိုလို့ချင်းအဲ့ဒီတလေးကပေါ်လာသူ့ရဲ့မူရင်းကအီပဲအီအိုအော်ဒတာအိမ်မှာ၆လုံးရှိတာအီဆက်ထားတာပေါ့။အီကနေမှအီပြောင်းတယ်။ပြီးတဲ့အခါမှာကျန်အကလည်းပေါ်လာတာ။အဂမအတိဆိုတာကတွားပြီလို့ထည့်ပြန်တယ်။ယဟန်ဒီတွားပြီကြွသွားပြီဘယ်ကိုကြွသွားတာလဲဆိုရင်ဝိဟာရံကျောင်းတို့ကြွသွားတယ်ဆိုတဲ့နေရာမှာအဖြစ်လို့ကြွသွားတယ်ဆိုတော့မနုဿာဏဓမ္မံဘာသိတော်ဘာသာဆိုတာကဟောတယ်လို့သိပြန်တယ်။တွာကရွေ့ပေါ့လူဆိုရင်တော့ပြောတယ်ပေါ့စကားဆိုရင်ပြောတာတရားဆိုတော့ဟောတယ်ဘာသာကပြောတွာကရွေ့ဘာသိတော်ကပြောရွေ့ဓမ္မံတရားကိုအဟောရတယ်ဆိုတရားကိုဘသူတွေကိုဟောရတယ်ဆိုလူတွေကိုအဟောခံရတဲ့သူရဲ့နောက်မှာနန်ဆက်တာပေါ့နော်မနုဿာကလူသူတို့ကအဟောခံရမယ်ဆိုတော့သူတို့ရဲ့နောက်မှာဝိပါကနန်ဆက်ပေးရတယ်လူတို့အားပေါ့အဲဗမာစကားမှာတော့လူတို့ကိုတရားဟောတယ်လို့ပဲပြောတာနော်တမန်တော်မနုဿာဏဓမ္မံဘာသိတော်ဝိဟာရအကမာတိယန်းဒီလူတို့အားတရားကိုဟောပြီး၍တောင်းသူပြန်ကြွသွားပြီလို့ဒီပြန်အခေါက်လိုက်ဆိုခြင်းနော်ဘုဒ္ဓမေဂေထတဝါကာမဝါတိနံဓမ္မံအပါတိဘုဒ္ဓမေဂေဓတဝါထတဝါထတဝါကာမဝါတိနံဓမ္မံဓမ္မံအပါတိကတ္တကာတိကတ္တကာကတ္တကာပါတာနေနိတိဒိဋ္ဌဝါပါတာနေနိတိဒိဋ္ဌဝါအ
อาหารบ่งเซ็งตูอาหารบ่งเซ็งตูอาหารอาหารวิหารกิสัยตวาวิหารกิสัยตวาพุทธัตตะปิณฑบาตะอทาเตพุทธัตตะปิณฑบาตะอทาเตกัตตะกากัตตะกาตินาอาดายะตินาอาดายะวนาโตคามะอากัมมันอากัมมันตุวนาโตคามะอากัมมันตุตมนาตมโนตมโนตมโนมนุษย์ทานะธรรมังมนุษย์ทานะธรรมังภาไตตวาภาไตตวาอารัตตมาติวิหารังอากัมมาติอากัมมาติอะระคะนะพุทโธเมฆีทัตตวาพุทโธเมฆีทัตตวาธัมมวาทีนังธัมมังอภาติกามวาทีนังธัมมังอภาติกัตตกังกัตตกาปาตานิติไตตวาปาตานิติมิติไตตวาอาหารังบงเซ็งตุอาหารังบงเซ็งตุอะหังวิหารังกิสัยตวาอะหังวิหารังกิสัยตวาพุทธัตตะปิณฑบาตะอทาเตพุทธัตตะปิณฑบาตะอทาเตกัตตะกาตินังอาดายะอัตตะกาตินังอาดายะวนาโตคามังอากัมมันตุวนาโตคามังอากัมมันตุตมโนมนุฏฐานังธัมมังบาไตตวาตมโนมนุฏฐานังธัมมังบาไตตวาวิหารังอากัมมาติวิหารังอากัมมาติข้อเปลี่ยนเลยพุทโธมะกิตัตตวาคามวาทีนังธัมมังอภาติกัตตกาปาทานีมิติไตตวาอาหารังบงเซ็งตุอะหังวิหารังกิสิตวาพุทธัตตะปานะปะปิณะปาทังอทาเตกัตตกาเตนังอัฏฐายะวนาโตคามังอากัมมาตุอะนันตมาโนมนุฏฐานะธัมมาปาไตตวาวิหารังอะกัมมาติยินบักขะวาอิรังเมปุญญังอตวัคคยังวะหังโหตุตุยังเช่นกันตัวกริยาอีเดิมมาไม่เตียนได้เลยอ่ะวะตุอันตุสุตองได้คํามา3เนี่ย6ลงมาตุอันตุอีอันตุဆိုแม้สาพ่ายเนาะณตุเล่ไปด้วยอ่ะเนาะဒီมาติอันติมาเลยสาเเละมาတော့ติอันติလို့ရေးတာဒီကန်းสาพ่ายတဲ့ခါကျတော့ဒီအကမတွေ့ရဂစ္ဆန္တိပေါ့နော်ဘုရားဒီမှာတုနတုပေါ့ဘာကဟိထမိဒီခြောက်လုံးကိုပါရစေလို့ဘာသာပြန်လဲပါစေပေါ့ဆူတောင်းတဲ့အခါဆူပေးတဲ့အခါမှာတုံးတယ်ပါရလူဤဘုနာဖြစ်ရပါလူဤဘုကိုအတွက်ကြတော့ဖြစ်ရပါလူဤဘုသူများအတွက်ကြတော့ဖြစ်ပါစေဘုဆူတောင်းတဲ့အခါဆူပေးတဲ့အခါတိုက်တွန်းတဲ့အခါမှာဒီစလုံးနေတုံးတယ်အတွန်းလာဆိုတော့လုတ်ပါပြောပါဒေသတုဟောပါယေစတုသွားပါပါရစေပါရလိုဤအဲ့လိုမျိုးပါလာပြန်တယ်ဒီတုလေးရလဲပါရစေပါရလိုဤဟိကလဲပါရစေပါရလိုဤပါစေတတိပေါ့မိရလဲပါရလိုဤပေါ့နော်တုဆိုရင်ပါစေတတိပေါ့နော်ဟိဆိုရင်ပါစေပေါ့နော်သူများအတွက်ပေါ့မိကျတော့ပါရလိုဤပေါ့အဲလိုပါလာပြန်ဒီနောက်ကကျတော့ကြားထည့်ပြန်ရုံပေါ့ချမ်းသာပါစေဆိုရင်တရားပေါ့ချမ်းသာကြပါစေဆိုရင်အများပေါ့
อาเวลาฮอนดูพอกาพี่บ่เนาะอาเวลาฮอนดูฮอนดูจาเนาะดูยี้มาฮอนดูผิดจาบาซีตรีอาเวลาเบยันเก้งจาดีฮอนดูผิดจาบาซีตรีบ่ตู้โกปิสุบันจาเนาะฮอดดี้บ่เนาะฮอดดี้ผิดพระกระดุยนะฮอดดี้ยาผิดฮอกาผิดตี้ยาอีฮอกาผิดนตุเรยาปาซีตรีဟောတုဖြစ်ကြပါစေတည်းဟောတိဖြစ်ပါအဝိရာဟောတုတပိတတအဝိရာဟောတုဒီနတုသုံးတာဆူတောင်းတဲ့အခါဆူပေးတဲ့အခါခိုင်းစေတဲ့အခါဒီစလုံးလေးတွေဆက်ပေးတယ်ตุวันตุหิธามิมิมาดิชาวโลกอาตวะขยะสระกาอาตวะสระกาอาตอเตยออกเปียอาตอเตย4บาสระอาตวะอาตวะกาอาตอเตยခရဆိုတာကကုံတယ်လို့ဒေဗျာ။ဂရမန်ဒီရတော့ကစီလေးရပေါ်လာတော့အာတွက်ခရဖြစ်သွားတယ်။အာတွက်ခရ။အာတွက်ခရဆိုတာအာတော်ကုံခြင်းလို့ဒေဗျာ။နောက်တော့ကအာဝဟအာဝဟဆိုတာကဆောင်တတ်တယ်လို့ဒီပြရတယ်။ဆောင်နိုင်တယ်ဆောင်တတ်တယ်ပို့ဆောင်နိုင်တယ်ပို့ဆောင်တတ်တယ်အဲ့ဒီအာဝဟနဲ့တကဝဟနဲ့အတူတူပဲအာဝဟနဲ့ဝဟကစကလုံးတော်ကွဲတဲ့အဓိပ္ပာယ်တူတယ်ဒီစကလုံးနှလုံးကအသေးပဲတူတယ်စကလုံးကွဲတယ်အာဝဟအဲဒီအာတောခရကအာတောကုံရာနော်အာဝဟကဆောင်းနေအာတောကုံရာကိုဆောင်းနေဆိုရာကိုစကလုံးကိုတွဲလိုက်မယ်ဆိုလို့ရှိရင်အာတောခရနောက်ကအာရှိတဲ့စလုံးနဲ့ရှေ့ကအာမရှိတဲ့စလုံးတွဲတဲ့အခါကျတော့ဒီကောင်ကရေးချဖြစ်သွားတာအာတွက်ခရဝဟအာတွက်ခရဝဟဆိုတာအာတော်ကုံညာနိဗ္ဗာန်တို့ပုံချောင်းရတ္တမတ်တို့ဆောင်ခြင်းလို့လည်းပြန်ဒီအာတဝနဲ့အာတဝခရနဲ့ဝါအာဝဟနဲ့ပေါင်းတော့အာတဝခရဝဟအဲ့လိုပြောရတယ်အာတဝခရအာဝဟနဲ့ပေါင်းတော့ယာဝဟအဲစကလုံးတစ်လုံးပေါင်းထားတာအဲ့စကလုံးကိုသုံးမယ်ဆိုရင်နော်ဣဒံဣဒံဆိုတာ this လို့တွေပြန်ဒါနပုံလိမ်မလို့ဣဒံတော့တာ this မေယပိုင်ဆိုင်မှုပြန်တာမေငါဤပုံညာပုံညာကစိတ်တန်နဲ့တူတယ်ပုံညာစိတ်တန်စိတ်တန်ဣဒံပုံညာပုံညာကောင်းမှုလို့တွေပြန်ပုံညာကောင်းမှုတိရစ်တင်လေးကတီးနော်ဒီပုရိသနဲ့တူရင်တော့ကိုလို့ပြန်
စိတ်တန်နဲ့တူတဲ့ခါကျတော့တီလို့လည်းပြန်လို့ရတယ်ကိုလို့လည်းပြန်လို့ရပါတော့စိတ်တန်ပထမဝိပဿနာမှာစိတ်တန်စိတ်တာစိတ်တန်ဤဘောစိတ်တန်စိတ်တာဘွန်တန်နဲ့စိတ်တန်စိတ်တန်ဤဒုတိယဝိပဿနာမှာစိတ်တန်စိတ်တွေစိတ်တန်နဲ့တူလို့ရှိရင်တိတိတင်လေးရနှစ်မျိုးဖြစ်နိုင်တယ်တီလည်းဖြစ်နိုင်တယ် subject လည်းဖြစ်နိုင်တယ်ကိုလည်းဖြစ်နိုင်တယ် object လည်းဖြစ်နိုင်တယ်ဥပမာစိတ်တန်နဲ့တူတော့ပုံညာ subject နေရာမှာရှိတဲ့ပုံညာဆိုတာပုံညာကောင်းမှုသည်ဤတန်ပုံညာဆိုတာဒါဆိုရင်ဒါကြောင့်ဒီဣဒံနဲ့ပုံညာဒီဝိဘတ်တူတယ်ဣဒံကဣမနဲ့တိနဲ့ပေါင်းထားတာဣမကဣတိကတိဣတိလို့တွေပြန်အဲဒါဣမနဲ့တိနဲ့ပေါင်းတဲ့ခါမှာဣဒံကိုပြောင်းသွားတယ်အဲရှေ့မှာတင်ခဲ့ပြီးသားအဲပုံညာပုံညာကကောင်းမှုအဲတိဆက်စိတ်တနဲ့တူတယ်ဆိုတော့တိရနေအံပြောင်းသွားတယ်ဆိုတော့နော်ပုံညာကောင်းမှုဒီအဲ့လိုတွေပြန်ပုံညာကောင်းမှုဒီဣဒံပုံညာဤကောင်းမှုသည်ဘသူရဲ့ကောင်းမှုလဲဆိုတော့မေပေါ့ပိုင်ဆိုင်မှုပြန်မေငါဤဣဒံနဲ့မေချမ်းမှာဣဒံနဲ့ပုံညာချမ်းမှာမေရှိတယ်မေငါဤဣဒံပုံညာဤကောင်းမှုသည်ဒါ subject ပဲဣဒံပုံညာက subject ဒီနှစ်ခုက subject မေကပုံညာရဲ့ positive ဘလူရဲ့ကောင်းမှုလဲဣဒံပုံညာက subject မေကပိုင်ဆိုင်မှုပြန်ဣဒံပုံညာဤကောင်းမှုဒီ verb ကိုကြော်ရှားလိုက်ဟောတုဟောကဖြစ်သူကပါစေတည်းသူကသူ့ဆက်ရမှာပါဘာလို့လဲဆိုတော့ไอ้งาผิดไปหลุอีงาผิดไปสิပြောတာလည်းမဟုတ်ဘူးသင်ဖြစ်ပါစေလည်းမဟုတ်ဘူးဆိုတော့ไอ้เนี่ยอยู่မဟုတ်တဲ့အတွက်ကြောင့်ตัดပါစင်ဖြစ်တာตัดပါစင်ဖြစ်တဲ့အတွက်ကြောင့်ပထမနှလုံးကိုသုံးอ่ะပထမနှလုံးကตุอันตุဒုတိယနှလုံးကหิฐะตติยะနှလုံးကมิมาဣဒံပုံညာဤကောင်းမှုသည်ဟောတုဖြစ်ပါစေတည်းဒီကောင်းမှုလေးရဖြစ်ပါစေဘလို့ဖြစ်စေချင်တာလဲဆိုရင်အတ္တခယဝဟံဣဒံပုံညာဤကောင်းမှုသည်အတ္တခယဝဟံအာသောတရားကိုဆောင်းနိုင်သည်အာသောကိုညာအရထောသို့ဆောင်းနိုင်သည်နိဗ္ဗာန်သို့ဆောင်းနိုင်သည်သူလဲဆက်ပြက်ပဲဝဟံလဲဆက်ပြက်နှစ်ခုဒီဘက်မှာဆိုရင်သူကဆက်ပြက်နှစ်ခုဖြစ်တာငါဒီဆရာဝန်ဒီဖြစ်ဆိုငါဆရာဝန်ဖြစ်တယ်လို့ပြောတာငါဒီယဟန်ဒီဖြစ်ပေါ့ငါယဟန်ဖြစ်တယ်လို့ပြောတာဣဒံပုံညာအတ္တခယဝဟံအဝဟံနဲ့ဆိုလို့ချင်းအတ္တခယဝဟံဖြစ်တာပေါ့ဝဟံနဲ့ကြတော့စကလုံးမတွဲတော့ဘူးသူကဣဒံမေပုံညာအတူတူပဲကျွန်တော်ငယ်ငယ်ကကြက်ထားတာအဲ့လိုပဲကြက်ထားအတ္တခယအတော့ခရပုံချောင်းဖြစ်တော့အာတော်တရားကုံချောင်းဖြစ်တော့ရတ်ဟုတ်တို့ဒါကံပုတ်ပေါ့ဝဟံရက်ဆောင်တက်သည်ဆောင်းနိုင်သည်ဟောတူဖြစ်ပါစေတည်းပေါ့အိဒံမေပုံညာအတ္တခယဝဟံရပ်လက်ရေးရှာဝဟံမနောသူအာဝဟနဲ့သွားအာဝဟနဲ့ဝဟဒီနာအဲ့ဒီနှစ်ခုကြောင့်သူကွဲနေတာအာဝဟဝဟအာဝဟကဝဟနဲ့အတူတူပဲအသေးပဲစကလုံးချင်းတော့မတူအဲ့ဒီမှာပဲရထားလိုက်တယ်